ກໍຊິເວົ້າເຖິງຄວາມສຳຄັນຂອງຈິດສຸດທ້າຍ ຫຼື ຄວາມຄິດສຸດທ້າຍກ່ອນທີ່ຊິຕາຍ ທີ່ພວກເຮົາໃຫ້ທານໄວ້ຫຼາຍໆ ເຮົາກໍເຂົ້າໃຈວ່າເປັນບຸນ ແມ່ນ ແຕ່ວ່າທານເຮັດຈັ່ງໃດມັນຊິເປັນບຸນຕ່າງຫາກ. ທານໂດຍບໍ່ຫວັງຜົນໃນທານ, ບໍ່ມີຈິດຜູກພັນໃນຜົນຂອງທານ, ບໍ່ໄດ້ສັ່ງສົມໃນຄວາມຢາກໄດ້ສົມບັດຫຼາຍໆ, ຢາກເປັນນັ້ນຢາກເປັນນີ້, ໝາຍເຖິງຢາກເປັນເຈົ້າເປັນນາຍ, ສອບໄດ້ຕິດທະຫານຕຳຫຼວດ, ເປັນເສດຖີເຈົ້າຟ້າມະຫາກະສັດ. ໝູ່ນີ້ ນີ້ເອີ້ນວ່າທານແລກຂອງ, ຕົວນີ້ບໍ່ທັນໄດ້ເປັນບຸນ, ແຕ່ວ່າຜົນຂອງໄອ້ທານນີ້ມີເໝືອນເດີມ, ຍັງເປັນຂອງເກົ່າເຮົາຢູ່. ແລ້ວກໍອີກຢ່າງໜຶ່ງ ເວລາເຮົາອຸທິດກໍອຸທິດບໍ່ໄປ ເພາະວ່າຕັນຫາ ຄືຄວາມຢາກຂອງເຮົາເອງ, ຢ່າງໜຽວຂອງເຮົາເອງ ດັງໄວ້, ແລກໄວ້, ວ່າຈະແລກ, ແລກຄວາມເປັນເສດຖີ, ແລກຄວາມບໍ່ຢາກເຈັບ, ບໍ່ຢາກປວດ, ບໍ່ຢາກປ່ວຍ. ຄືຫຼາຍໆຄົນ ຜູ້ຂ້າບໍ່ຂໍແລ້ວເດີ, ເລີກຂໍແລ້ວ. ຂໍວ່າ ຂໍແຄ່ອັນບໍ່ໃຫ້ເຈັບ, ບໍ່ໃຫ້ປ່ວຍ ພະນະ, ກໍຂໍຄືເກົ່າຕົວນັ້ນນະ, ແມ່ນບໍ່ຊັ້ນ? ຄວາມສຳຄັນໃນການໃຫ້ທານຕ້ອງບໍ່ຫວັງຜົນໃນທານ, ບໍ່ມີຈິດຜູກພັນໃນຜົນແຫ່ງທານ, ບໍ່ມຸ່ງການສັ່ງສົມໃນຄວາມຢາກໄດ້ ແລະ ຢາກເປັນ, ແລ້ວອຸທິດບຸນ, ອຸທິດ ເພາະວ່າທານແບບນີ້ມັນຊິເປັນບຸນ, ເຂົ້າໃຈບໍ່ລະ? ທານແລ້ວເກີດຄວາມສະຫງົບເຢັນໃຈ, ທານແລ້ວເກີດຄວາມບໍ່ກັງວົນ, ບໍ່ກັງວົນ, ບໍ່ເຮົ່າຮ້ອນ, ບໍ່ຫວັງ, ບໍ່ລໍ, ບໍ່ແລກ, ແມ່ນບໍ່? ຄືຈັ່ງເຮົາໄປຫາບົນບານສານກ່າວ ເໝືອນກັນເດ້, ບໍ່ໄດ້ຕ່າງກັນເດ້. ຄືຈັ່ງເຮົາໄປບົນໄວ້, ຂໍນັ້ນໄວ້, ຂໍນີ້ໄວ້, ບາດນີ້ກໍມີຄວາມຫວັງວ່າ ຄືຈັ່ງກັນນັ້ນແຫຼະຄັບ, ປູ່ຕາຊິບໍ່ຊ່ອຍແດ່ບໍ່? ຫຼວງປູ່ ຫຼວງພໍ່ ຫຼວງຕານັ້ນອັນນີ້ຊິບໍ່ຊ່ອຍແດ່ບໍ່? ຫຼືວ່າວັດ ຫຼືສະຖານທີ່ນັ້ນ ສິ່ງສັກສິດຊິບໍ່ຊ່ອຍແດ່ບໍ່? ຄືເຮົາມາທານໃນວັດນີ້ກໍເໝືອນກັນ, ຂໍນຳພະພຸດທະຮູບ, ຂໍນຳຫຼວງພໍ່ແດ່. ຈັ່ງຊັ້ນແຫຼະ, ທານຕ້ອງບໍ່ຫວັງຜົນໃນທານ, ບໍ່ມີຈິດຜູກພັນໃນຜົນໃນທານ, ບໍ່ມຸ່ງການສັ່ງສົມ, ຈຶ່ງຈະກາຍເປັນບຸນ, ເປັນຄວາມສະຫງົບພາຍໃນຈິດໃຈຂອງເຈົ້າຂອງເອງ, ບໍ່ກັງວົນ, ບໍ່ເຮົ່າຮ້ອນ, ບໍ່ມີການລໍ, ມັນບໍ່ໄດ້ລໍ. ອັນໃດທີ່ລໍ, ອັນນັ້ນຄືທໍລະມານ. ການທໍລະມານຄືການລໍຄອຍເນາະ, ມັນບໍ່ໄດ້ລໍ. ບາດນີ້ລະມີການທານແລ້ວ ມີການອຸທິດສ່ວນຜົນທານ ບຸນກຸສົນກຳດີທີ່ເຮັດໄປແລ້ວ, ຄົນທີ່ໄດ້ຮັບຜົນທານບຸນກຸສົນກຳດີນັ້ນ ເຂົາມີກຳລັງ, ເຂົາມີກຳລັງ, ເຂົາມີທຶນ, ເຂົາກໍກັບຄືນມາຊ່ອຍເຮົາໄດ້ ໂດຍທີ່ເຮົາບໍ່ຕ້ອງໄປຂໍຮ້ອງອ້ອນວອນກັບໃຜ. ນີ້ໜຶ່ງ ນັ້ນແຫຼະ. ບາດນີ້ ກ່ຽວກັບຈິດສຸດທ້າຍ ເຮົາເຂົ້າໃຈວ່າເຮົາທຳບຸນໄວ້ຫຼາຍ, ນີ້ຄືຄວາມເຂົ້າໃຈ. ແມ່ນຢູ່ດອກ, ມັນກໍຊື່ວ່າບຸນນັ້ນແຫຼະ, ເພາະທານ ບຸນອັນເກີດຈາກການໃຫ້ທານມັ້ງ, ບຸນອັນເກີດຈາກການຮັກສາສິນມັ້ງ, ບຸນອັນເກີດຈາກການພາວະນາມັ້ງ, ບຸນອັນເກີດຈາກການຊ່ອຍເຫຼືອຄົນຕ່າງໆມັ້ງເນາະ, ບຸນອັນເກີດຈາກການກໍ່ສ້າງນັ້ນນີ້ ໂດຍວ່າເຈົ້າຂອງເຮັດບຸນ. ແມ່ນອັນນີ້ ກໍໃຫ້ທຽບໃນຫຼັກການດຽວກັນເດີ. ພວກເຮົາເຮັດຫຍັງກໍແລ້ວແຕ່ນີ້ ຄືຕ້ອງສະຫຼະຄວາມເຫັນແກ່ຕົວອອກ, ບໍ່ມີຄວາມຢາກໄດ້ຫຍັງ, ບໍ່ມີຄວາມຢາກເປັນຫຍັງ. ຖ້າຈະຕັ້ງຈິດອະທິຖານໃນການໃຫ້ທານ ຕ້ອງມີຈຸດໝາຍດຽວ, ເໝືອນວ່າທານນີ້ໃຫ້ເປັນປັດໄຈໃຫ້ສູ່ພະນິບພານເດ້. ພະນິບພານມັນບໍ່ໄດ້ເປັນກິເລດ, ມັນບໍ່ໄດ້ເປັນຕັນຫາອັນກັບມາໃຫ້ທຸກອີກເດ້, ຈັກບໍ່ລະ? ມັນບໍ່ໄດ້ເປັນເດ້, ມັນບໍ່ໄດ້ເປັນອຸປະສັກ. ຢ່າເພິ່ງເວົ້າກັນເດີ, ອອກຈາກກັນ. ມັນບໍ່ເປັນອຸປະສັກນະ ກ່ຽວກັບພວກນີ້. ພະນິບພານນີ້ມັນເປັນອະທິຖານ, ຮຽກວ່າອະທິຖານບາລະມີ, ຈັກບໍ່ລະ? ຕັ້ງໃຈມຸ່ງໝັ້ນສູ່ຈຸດໝາຍ, ເອົາອາໄສທານ ສິນ ເນກຂະມະນີ້ ເປັນບັນໄດກ້າວເຂົ້າສູ່ພະນິບພານ ນັ້ນແຫຼະ. ບາດນີ້ຈິດສຸດທ້າຍຂອງເຮົາມັນເປັນຈັ່ງໃດ? ທີ່ຈິງແລ້ວມັນບໍ່ໄດ້ທານຢູ່ເບິດມື້ເບິດເວັນດອກ, ໃຜກໍດີ ແມ່ນບໍ່? ບໍ່ໄດ້ທານທັງວັນ ຈົນເກີດຄວາມເຄີຍຊິນດອກ. ນານໆມີທີໜຶ່ງ ທຳບຸນທຳການ, ທຳທານຕາມກຳລັງ. ແທນທີ່ຊິທຳທານແລ້ວຊິເປັນບຸນ, ແທນທີ່ຊິເປັນສິ່ງທີ່ເປັນເຄື່ອງບໍລິຂານຈິດ. ຄົນທີ່ທານຕະຫຼອດນີ້ເປັນບໍລິຂານຈິດ, ໝາຍເຖິງວ່າມັນຊິຄິດເຖິງຢາກໃຫ້ທານ, ຢາກໃຫ້ທານ, ຢາກໃຫ້ທານຢູ່ຕະຫຼອດ, ເອີ້ນວ່າບໍລິຂານຈິດ. ເປັນເຄື່ອງຢູ່ ຂອງຄວາມຄິດເຮົາເອງ. ຄົນລັກສະນະນີ້ ທານລັກສະນະນີ້ ທານບໍ່ຫວັງຜົນໃຫ້ທານນີ້ ແມ່ນຈິດສຸດທ້າຍຊິຕາຍ ເຂົາຊິນຶກເຖິງທານອັນໃດອັນໜຶ່ງເປັນເບື້ອງຕົ້ນ ທີ່ເຄີຍທານຜ້າໄຕລະບາດ ຫຼືເຄີຍເປັນເຈົ້າພາບບວດ ພວກນີ້ ເຂົາຊິຄິດເຖິງຕອນທີ່ເຂົາໃຫ້ທານ ນີ້ ຈິດສຸດທ້າຍປຶບ ເຂົານຶກເຖິງທານ ໄປສະຫວັນ ເຂົ້າໃຈບໍ່ລະ? ແຕ່ວ່າບາດນີ້ພວກທີ່ທານຄືກັນ ແຕ່ວ່າບໍ່ຄິດເຖິງ ເຂົ້າໃຈບໍ່ລະ? ເບິ່ງເດີ ມັນມີສອງລະ ນັ້ນເດີ ທານຄືກັນ ແຕ່ວ່າຫວັງຜົນໃນທານ ມີຈິດຜູກພັນໃນຜົນແຫ່ງທານ ມຸ່ງການສັ່ງສົມ ຢາກເປັນເສດຖີ ຢາກເປັນເທວະດາ ຫຼືຢາກເກີດມາພົບພໍ້ກັນອີກ ຫຼືຄວາມຢາກໄດ້ກັບຢາກເປັນ ໂດຍໂລກໆ ນັ້ນລະ ຫຍັງບໍ່ລະ? ພວກນີ້ຊິບໍ່ຄ່ອຍນຶກເຖິງ ເພາະວ່າຫຍັງ? ຄວາມຄິດເຂົາຊິຕະຫຼາດຕະລຶງ ເຂົາຊິຄິດໃຄ່ຄວນຢູ່ສະເພາະຄວາມຢາກໄດ້ນັ້ນ ຢາກເປັນນີ້ ແລ້ວເວລາເຂົາຊິຕາຍນີ້ ສ່ວນມາກເຂົາຊິຫວງຂອງ ທານຫຼາຍກໍຕາມ ເປັນເທົ່າໃດລ້ານກໍຕາມ ແຕ່ວ່າຈິດນີ້ຊິບໍ່ໃຄ່ຄວນ ຮູ້ຈັກບໍ່? ບໍ່ເປັນເຄື່ອງບໍລິຂານແຫ່ງຈິດ ຮູ້ຈັກບໍ່ນີ້? ບໍ່ຄິດໃຄ່ຄວນເຖິງຢູ່ເລີຍ. ທານບໍ່ມີເມືອງພໍເດ້ ອັນພວກທີ່ເຂົາເປັນບໍລິຂານຈິດນີ້ ກູຢາກໃຫ້ທານ ກູຢາກເຮັດ ກູຢາກຊ່ອຍເຫຼືອຄົນ ກູຢາກ ເອີ້ນລວມວ່າຈາຄະ ສະຫຼະອາຫານຈາກລະສາໂລກ ເຄື່ອງນຸ່ງຫົ່ມ ທີ່ຢູ່ອາໄສ ສະຫຼະກຳລັງຮ່າງກາຍໃນການຊ່ວຍເຫຼືອບຸກຄົນຜູ້ອື່ນທີ່ຕົກທຸກໄດ້ຍາກ ຫຼືສະຫຼະກຳລັງຮ່າງກາຍໃນການກໍ່ສ້າງເຈດີ ວິຫານຫຍັງຕ່າງໆ ຖະໜົນຫົນທາງຕ່າງໆ ເອີ້ນວ່າຈາຄະ ນັ້ນແຫຼະ. ບັດນີ້ ພວກທີ່ບໍ່ນຶກເຖິງທານ ເຂົ້າໃຈບໍ່ນີ້? ທານຫຼາຍກໍຕາມ ຈິດສຸດທ້າຍຊິໄປຫວງສວນນັ້ນ ໄຮ່ນານັ້ນ ກິດຈະການງານນັ້ນໆ ຫຼືຊິໄປຫ່ວງລູກວ່າບໍ່ທັນຕັ້ງໂຕໄດ້ມັ້ງ ຢາກໄດ້ທີ່ໝ່ອງຫັ້ນໝ່ອງນີ້ມັ້ງ ຄົນພວກນີ້ຊິລົງສູ່ອະບາຍ ເຂົ້າໃຈບໍ່ລະ? ນີ້ແຫຼະມັນສຳຄັນຕົງຈິດສຸດທ້າຍ ຄວາມຄິດສຸດທ້າຍເດີ. ຈັ່ງແມ່ນຫຼວງພໍ່ຄືເນັ້ນຢ້ຳແທ້ ເນັ້ນຢ້ຳຈິດສຸດທ້າຍກ່ອນຕາຍ ເນັ້ນຢ້ຳໃຫ້ພວກເຮົາຊິນ ເລີຍຝຶກຊົງຊານໃຫ້ ເພື່ອເກີດຄວາມເຄີຍຊິນກໍແມ່ນ ທານນີ້ເປັນຂອງລອງຮັບຕາຍໂຕໄວ້ແລ້ວ ເຂົ້າໃຈບໍ່ນີ້? ທີ່ທຸກຄົນເຮັດມານີ້ ນັ້ນແຫຼະ ມັນເປັນຫຍັງຄືບໍ່ໄປສະຫວັນ? ຂະໜາດວ່າ ໂອ້ຍ ນັ້ນ ຄົນນັ້ນເປັນຄົນບຸນເດ້ ເປັນຄົນມັກໄປວັດໄປວາຕົວະ ເຂົາເຈົ້າສ້າງກຸຕິວິຫານໝ່ອງຫັ້ນໝ່ອງນີ້ ງານບຸນງານວາໝ່ອງໃດ ໄປດີໆຕົວະ. ນີ້ຄືຄຳສາຄຳລື ເຂົ້າໃຈບໍ່ລະ? ແຕ່ຄວາມຈິງໃນໃຈເຈົ້າຂອງຄົນຜູ້ນັ້ນ ຊິນຶກເຖິງ ຊິໃຄ່ຄວນ ຊິໄຕ່ຕອງຢູ່ ໂຍນິໂສມະນະສິການ ພາສາບາລີວ່າ ການພິຈາລະນາຢ່າງແຍບຄາຍໃນທານ ຫຼືການພິຈາລະນາໂດຍແຍບຄາຍໃນຄຳສອນພຸດທະເຈົ້າ ສັດຈາຍະ ບົດໃຄ່ຄວນແນະຄຳສອນຕ່າງໆກໍວ່າໄປ ຫຼືການພິຈາລະນາໃຄ່ຄວນໃນພາວະນາ ຄືເຝົ້າສັງເກດຄວາມຄິດເຈົ້າຂອງ ຢ່າໃຫ້ມັນໄປທາງຕ່ຳ ຢ່າໃຫ້ມັນໄປຫາອະກຸສົນ. ອະກຸສົນຄືຄວາມສະຫຼາດ ບໍ່ແມ່ນ ຄືຄວາມໄມ່ສະຫຼາດ ຄວາມເຮົາຮ້ອນ ແລະ ຄວາມກັງວົນ ຮຽກວ່າອະກຸ ເປັນເຄື່ອງທິ່ມແທງ. ກຸສະແປວ່າຫຍ້າຄາ. ຄົນຕະກີ້ເຂົາເຈົ້າເລີຍເອົາທຽບວ່າມັນບາດມືມັ້ງ ວ່າມັນຢຽບຕໍມັ້ງ ເລີຍເອີ້ນວ່າເຄື່ອງທິ່ມແທງ ເຄື່ອງທິ່ມແທງໃຫ້ເຈັບປວດແສບຮ້ອນ ເລີຍເອີ້ນວ່າກຸສະ. ບາດນີ້ ນັ້ນແຫຼະ ວ່າເວລາຄົນໄປວັດດຸໆ ໄປທານດຸໆ ຫຼືໄປ ກໍແລ້ວແຕ່ ໃນວ່າພວກເຮົາ ໂດຍສາຍຕາພວກເຮົາຄິດວ່າ ໂອ້ຍ ຄົນນີ້ເປັນຄົນບຸນຕົວະ ລາວມັກເຮັດບຸນຕົວະ. ບາດນີ້ພວກເຮົາບໍ່ຮູ້ເບື້ອງເລິກ ຈິດໃຈ ດຽວກໍຢາກໄດ້ສວນນັ້ນ ປ່າມັນນັ້ນ ອ້ອຍນັ້ນ ຢາກໄດ້ນານັ້ນ ຢາກໄດ້ສ້າງກິດຈະການແບບນັ້ນ ແບບນັ້ນ ແບບນັ້ນ. ພວກນີ້ເວລາຊິຕາຍ ມັນຊິຄິດເຖິງຕັ້ງແຕ່ຂອງທີ່ຕົວເອງຢາກໄດ້ ຂອງທີ່ຕົວເອງກັງວົນ ກັງວົນເຮົາຮ້ອນ ເນີ້ຍ ຕາຍແລ້ວມັນກໍລົງສູ່ອະບາຍ ໃຊ່ບໍ່ລະ? ບາງທີທຳກິດຈະການຮ່ວມກັນ ເກີດທະເລາະເບາະແວ້ງກັນ ເກີດເປັນຄວາມໂກດ ຕາຍດ້ວຍອາລົມທີ່ໂກດ ເພາະຕົກລົງກັນ ຜົນປະໂຫຍດລາຍໄດ້ບໍ່ຕົງກັນ ບໍ່ຖືກກັນ ບໍ່ຍອມກັນ ຕາຍດ້ວຍອາລົມທີ່ໂກດກໍລົງນະລົກໄປ ຕາຍດ້ວຍອາລົມທີ່ໂລບກໍລົງ ໂລບນະ ໂລບມາກນະ ຮຽກວ່າໂລບມາກນະ ກໍໄປເປັນເປດໄປ. ບາດນີ້ຄິດເຖິງອາລົມທີ່ຫຼົງ ຄຳວ່າຫຼົງນີ້ຫຼາຍຢ່າງເດ້. ຄົນເຮົາຫຼົງລູກ ຍ້ອງລູກເອົາຢູ່ວ່າຊັ້ນ. ຂະໜາດຢູ່ໃນທ້ອງກໍຍັງຍ້ອງເດ້ ເປັນຕາງຶດບໍ່? ບໍ່ທັນອອກຢູ່. ໂອ້ຍ ໝໍດູວ່າໂລດເນາະ. ນັ້ນໆ ນີ້ໆ ເຂົາວ່າເດ້. ໄປຮຽນໜັງສືອະນຸບານກໍຍ້ອງແລ້ວ ປະຖົມກໍຍ້ອງ ມັດທະຍົມກໍຍ້ອງເນາະ. ຈົບຮຽນປະລິນຍາຢູ່ກໍຍ້ອງ ອີອັນນາງນັ້ນມັນຮຽນປະລິນຍາຢູ່ຕົວະ ວ່າ ນັ້ນແຫຼ້ວ. ນີ້ຄືເອີ້ນອາລົມຫຼົງ ຈັກບໍ່? ຄົນຕາຍໃນລະຫວ່າງຄວາມຄິດໃຄ່ຄວນກ່ຽວກັບຢາກຍົກຍາດ ຢາກຍົກລູກ ຫຼືຢາກອີ່ຫຍັງກໍແລ້ວແຕ່ ໃນຄວາມຫຼົງນັ້ນນະ ເປັນເດຍລະສານ ເຂົ້າໃຈບໍ່ລະ? ຈັ່ງຊັ້ນແຫຼະ. ຍາຍຕົວຕາເຈົ້າຢ່າຍ່າງເຂົ້າມານາ ຢູ່ຫັ້ນແຫຼະ ກວນແຕ່ໝູ່ນະ ກຶກກັກກຶກກັກ ນັ່ງຢູ່ຫັ້ນ ຢ່າເຂົ້າມາ ຢ່າມາຫົວ ອອກໄປ ມັນຫຼາຍເທື່ອແລ້ວ ບໍ່ເຫັນວ່າຊິມີປະໂຫຍດອີ່ຫຍັງ ນັ່ງຢູ່ຫັ້ນ ວ່າຊັ້ນໃຫ້ຄືນມາຢູ່ບ້ານ ຈັກບໍ່ລະ? ໂຫດເດ້ບາດນີ້ ອັນຫົວເລາະນີ້ປະຫານເດ້ ຊິບອກໃຫ້ເດ້. ອັນເຮັດໜ້າດຸໆນີ້ໃຈດີ ອັນຫົວເລາະນີ້ປະຫານເດ້ ບອກໃຫ້. ນັ້ນແຫຼະ ກຶກກັກກຶກກັກແຕ່ລະມື້ ຕຸກຕັກຕຸກຕັກ ແລ້ວວົນພຸ້ນວົນພີ້ ມັນກໍຊິຮ້າຍຄົນໄປເລີຍເດ້ບາດນີ້. ຢ່າເຂົ້າມາເດ້ ໄດ້ເມືອບ້ານພຸ້ນເດ້ບາດນີ້ ບອກວ່າຟັງຄວາມນັ້ນນະ ບໍ່ໄດ້ຄຸ້ນຊິນກັບໃຜເດ້ ຊິບອກໃຫ້. ນັ້ນແຫຼະ ນັ່ງຢູ່ຫັ້ນ. ແລ້ວຄົນທີ່ນຶກເຖິງທານທີ່ຕົວຂອງເຮັດ ໃຄ່ຄວນຢູ່ເລື້ອຍໆ ພວກນີ້ ກ່ອນທີ່ຊິຕາຍນະ ກໍໄປສະຫວັນເດີ. ແຕ່ວ່າຄົນທີ່ບໍ່ນຶກເຖິງ ທານເໝືອນກັນ ແຕ່ວ່າບໍ່ນຶກເຖິງ ພວກນີ້ສ່ວນມາກກໍຄືໄປແບບນັ້ນແຫຼະ. ນະລົກมั่ງ ເປດมั่ງ ເດຍລະສານมั่ງ ຄົນທີ່ຫຼົງ ຫຼົງລູກຫຼົງຫຼານ ຫຼົງກິດຈະການງານ ບໍ່ໄດ້ແຄ່ວ່າຫຼົງລູກຫຼານ ຫຼົງຜູ້ອື່ນພ້ອມ. ຍົກຍ້ອງຜູ້ນັ້ນຜູ້ນີ້ເປັນຈັ່ງຊັ້ນຈັ່ງຊີ້ ໃນທາງທີ່ໂລກໆແໝ ບໍ່ຄືຍົກຍ້ອງສັນລະເສີນຄຸນພະພຸດທະເຈົ້າເດ້. ຍົກຍ້ອງສັນລະເສີນຄຸນພະພຸດທະເຈົ້ານີ້ ມັນບໍ່ໄປທຳລາຍໃຜເດ້ນັ້ນນະ. ມັນບໍ່ໄດ້ເປັນການຖືຕົນຖືໂຕ ມັນເປັນຄວາມເຄົາລົບນອບນ້ອມ. ຄົນທີ່ກ່າວຄຳສວດພຸດທະຄຸນຢູ່ຕະຫຼອດຈັ່ງຊີ້ ອິຕິປິໂສພະຄະວານັ້ນແຫຼະ ທຳມະຄຸນ ສັງຄະຄຸນ ໄລ່ ຫຼືຄິດນຶກເຖິງຄວາມເສຍສະຫຼະຂອງພະອົງເອງນີ້ ເປັນຄົນທີ່ເສຍສະຫຼະ ເປັນຄົນທີ່ບຳເພັນພຽນມາແບບນັ້ນແບບນີ້ນີ້ ເປັນຄວາມທີ່ເຄົາລົບນອບນ້ອມ ພວກນີ້ໄປສະຫວັນ ເຂົ້າໃຈບໍ່ລະ? ນັ້ນແຫຼະ ຈຶ່ງວ່າຄວາມສຳຄັນຂອງການຄິດ ການຄິດນີ້ມັນບໍ່ທຳມະດາ ມັນສາມາດເກີດເປັນຮູບວັດຖຸໄດ້ ເຫັນບໍ່? ນີ້ ອະວິຊຊາປັດຈະຍາສັງຂາລາ ອະວິຊຊາໝາຍເຖິງທີ່ເຮົາບໍ່ຮູ້ວ່າເຮົາຄິດ ຄິດເປັນບຸນມັ່ງ ຄິດໄປໃນທາງສ້າງສັນມັ່ງ ຄິດເປັນບາບມັ່ງ ແລ້ວກະຄວາມຄິດທັງສອງຢ່າງ ຮຽກວ່າເນຍຊາພິສັງຂານ ແປວ່າຄວາມເຂົ້າໃຈຜິດ ຄິດວ່າຕົວເອງຖືກ ທັງສອງຄິດນັ້ນແຫຼະ ແຕ່ວ່າລະ ນັ້ນແຫຼະ ຈຶ່ງເປັນປັດໄຈບັງເກີດຫຍັງລະ ວິນຍານ ຄືຄວາມຮູ້ສຶກໄດ້ ເຫັນບໍ່ລະ? ອະວິຊຊາເປັນປັດໄຈຂອງສັງຂານ ສັງຂານເປັນປັດໄຈໃຫ້ມັນເກີດ ຫຍັງລືມລະ ອາຈານນົນ ນາມະຮູບບໍ ຫຼືວິນຍານ ຮະ ຫຍັງເກາະ? ອະວິຊຊາປັດຈະຍາສັງຂາລາ ສັງຂາລາປັດຈະຍາວິນຍານັງ ເກີດຄວາມຮູ້ສຶກ ຮັບຮູ້ຄວາມຮູ້ສຶກ ພໍໃຈບໍ່ພໍໃຈ. ໂອ້ຍ ອັນນີ້ກໍເລີຍເປັນຕາຕີປາກຄືຫຍັງນີ້ ຖາມເບິ່ງຊື່ໆດອກ. ນັ້ນແຫຼະ ຄວາມຄິດຂອງຄົນເຮົານີ້ເກີດຄວາມຮູ້ສຶກ ແມ່ນບໍ່? ເອົາງ່າຍໆເດີ ຕາໂອລາວຄິດຮອດຜູ້ຍິງຜູ້ໃດຜູ້ໜຶ່ງ ຄິດຮອດດາກເຂົາເນາະ ຕາໂອ ເອົາດຽວນີ້ລະ ເອົາມື້ນີ້ລະ ເບິ່ງຜູ້ນັ້ນຜູ້ນີ້ ຢາກໄປແອບຖ່າຍຮູບນຳເຂົາ ຢາກເຊີງເຂົາເດ້ ເກີດຄວາມຮູ້ສຶກ ແມ່ນບໍ່ຕາໂອ? ຢ່າຕົວະເດ້ ຂ້ອຍອອກຊື່ເດ້ ຄິດຮອດໃຜຂ້ອຍກໍຮູ້ຈັກຢູ່ເດ້ ວ່າເຈົ້າຢູ່ກັບໃຜ ຕົວະບໍ່ໄດ້ເດ້ ເປັນຕາຊັງອີ່ຫຍັງເດ້ ຂ້ອຍບໍ່ມີຢາກອາຍຄືເຈົ້າເດ້. ນັ້ນແຫຼະ ຄິດແລ້ວເກີດຄວາມຮູ້ສຶກ ອາລົມວາບຫວາມ ຢາກນອນກັບເຂົາ ຄວາມຄິດບໍ່ບາດນີ້? ເກີດວິນຍານ ໝາຍເຖິງວ່າວິນຍານບໍ່ແມ່ນຜີເດ້ ພວກເຈົ້າຢ່າເຂົ້າໃຈວ່າວິນຍານເປັນຜີເດ້. ວິນຍານແປວ່າທີ່ຮັບຮູ້ແຫ່ງຄວາມຮູ້ສຶກ ອັນກໍ່ເກີດຈາກການຄິດ ພໍໃຈໃນຮູບຮ່າງໜ້າຕາ ລັກສະນະທ່າທາງຂອງຄົນຜູ້ນີ້ ນັ້ນແຫຼະເອີ້ນວ່າເກີດຄວາມຮູ້ສຶກ ເຂົ້າໃຈບໍ່ບາດນີ້? ນີ້ລະອະວິຊຊາ ເປັນປັດໄຈ ຄືເປັນເຫດ ເປັນປັດໄຈຄວາມຕໍ່ເນື່ອງໃຫ້ເກີດວິນຍານ ໝາຍເຖິງຮັບຮູ້ຄວາມຮູ້ສຶກໃນຄວາມພໍໃຈກັບໄມ່ພໍໃຈ ຈັ່ງເກີດເປັນນາມະຮູບບາດນີ້ ເຂົ້າໃຈບໍ່ລະ? ຈັ່ງເປັນຊື່ ຈັ່ງເປັນຮູບ ນັ້ນແຫຼະ ຈັ່ງເປັນຊື່ຜູ້ນັ້ນຊື່ຜູ້ນີ້ ຫຼື ແລ້ວຈັ່ງເກີດເປັນຮູບຮ່າງລັກສະນະ ທີ່ຄົນທັງຫຼາຍວຽນວ່າຍຕາຍເກີດ ກໍອາໄສຄວາມຄິດນີ້ໄດ້ເກີດ. ຄວາມຄິດນີ້ຄິດເຖິງຫຍັງ? ຄິດເຖິງສັນຍາ. ສັນຍາບໍ່ແມ່ນສັນຍາແຄ່ຮູບຮ່າງລັກສະນະທ່າທາງເດ້. ຄວາມຮູ້ສຶກ ສັນຍາແຫ່ງຄວາມຮູ້ສຶກນີ້ເລິກເດີ. ຄວາມຮູ້ສຶກໃນຄວາມອາລົມວາບວິວພວກນີ້ ເພາະສັດທັງຫຼາຍຊຳນານໂຕນີ້ເບິດ ແມ່ນບໍ່ລະ? ຄືເລື່ອງກາມອາລົມຕ່າງໆ ບໍ່ມີໃຜສອນເດ້ເນາະ ມັນຄືເປັນ ພວກເຈົ້າວ່າບໍ່ລະ? ບໍ່ມີໃຜສອນກັນ ບໍ່ມີໂຮງຮຽນສອນ. ຖ້າມີໂຮງຮຽນ ເຮົາຊິໄປເປັນຄູ ນາດຕະສິນ ໂອ້ຍ ຈັ່ງຊັ້ນແຫຼ້ວ ມັນບໍ່ມີເດ້. ແຕ່ວ່າແອບໃຜແອບມັນໄດ້ ບໍ່ເປັນທັງຄູ່ນະ ແຕ່ວ່າເຮັດເປັນເນາະ ແມ່ນບໍ່ລະ? ຜູ້ໃດຍອມຮັບບໍ່ ເອົາຢູ່ນີ້ ເອົາ ເອີຍ ເຮົາຍັງຍອມຮັບຢູ່ລະ ເຮົາ ມັນບໍ່ມີຜູ້ໃດສອນ ມັນຄືເປັນ ແມ່ນບໍ່ລະ? ແອບເອົາກັນອີກເດ້ເນາະ ຕາສິນ ຈັ່ງຊັ້ນແຫຼ້ວ ເຂົາຮຽກວ່າຄວາມຄິດ ສ້າງອາລົມຄວາມຮູ້ສຶກພໍໃຈຫຼືບໍ່ພໍໃຈ ເພິ່ນເລີຍເອີ້ນວ່າ ອະວິຊຊາປັດຈະຍາສັງຂາລາ ຄວາມໄມ່ຮູ້ຂອງໝູ່ສັດທັງຫຼາຍ ຄິດໄປຕ່າງໆນານາ ດີໝັ້ງເລວໝັ້ງ ທຳໃຫ້ເກີດຄວາມຮູ້ສຶກພໍໃຈກັບໄມ່ພໍໃຈ. ນີ້ ໃນຄວາມໄມ່ພໍໃຈ ໄມ່ພໍໃຈນັ້ນ ກໍຕ້ອງອາໄສເປັນຮູບເກີດ ເປັນນາມະຮູບ ເຫັນບໍ່ນີ້? ເປັນຮູບຮ່າງລັກສະນະທ່າທາງຂອງຄົນແບບນັ້ນແບບນີ້ ຈັ່ງຊັ້ນແຫຼະ. ນາມະຮູບເກີດເປັນອາຍະຕະນະນະ. ບັດນີ້ໝາຍເຖິງການເກີດຂອງເຈົ້າຂອງເອງເດ້ ບັດນີ້ ເມື່ອເຂົ້າໄປສູ່ຄັນແມ່ແລ້ວ ຈັ່ງຊີ້ກໍມາເກີດເປັນຕາ ຫູ ຈະມູກ ລີ້ນ ກາຍ ໃຈເດ້ ບັດນີ້. ອາຍະຕະນະເປັນປັດໄຈມາເກີດຜັດສະ ຜັດສະເຫັນປັບ ຊັງປັບ ມັກປັບ ພໍໃຈໝັ້ງ ໄມ່ພໍໃຈໝັ້ງ ແມ່ນບໍ່? ຫູຍິນປັບ ນີ້ອາຍະຕະນະນີ້ ອາຍະຕະນະຄືຕາ ຄືຫູ ຄືຈະມູກ ຄືລີ້ນ ຄືກາຍ ຄືໃຈເຈົ້າຂອງ ມັນຊິມາລົງຕົງໃຈ. ຕາເຫັນປັບ ມັກປັບເລີຍກໍມີ ເຫັນປັບ ຊັງເລີຍກໍມີ. ອັນທີ່ຊື່ໆເສີຍໆນີ້ບໍ່ຄ່ອຍມີດອກ ແມ່ນບໍ່ລະ? ມັນຕະຫງິດຕະຫງິດໃສ່ໂລດດອກ ອັນໃດອັນໜຶ່ງນະ ແມ່ນບໍ່ລະ? ແລ້ວເປັນປັດໄຈເກີດຜັດສະນີ້ ຜັດສະມັນກໍເຊື່ອມຕໍ່ກັບເວທະນາແມ່ນບໍ່? ຄືພໍໃຈກັບໄມ່ພໍໃຈ ແຕ່ວ່າອຸເບກຂາເວທະນາມັນບໍ່ຄ່ອຍມີເດ້ ແມ່ນບໍ່? ນັ້ນແຫຼະ ຜັດສະໝາຍເຖິງສຳຜັດ ສຳຜັດຫຼືຜັດສະ ຄືເຫັນແລ້ວເກີດຄວາມຮູ້ສຶກເລີຍ ເລີຍເອີ້ນຜັດສະ. ສຳຜັດຄືເຫັນຊື່ໆ ໄດ້ຍິນຊື່ໆ ເພິ່ນເອີ້ນວ່າ ເພິ່ນເອົາຜັດສະໃສ່ເລີຍ ເກີດຄວາມຮູ້ສຶກໃສ່ເລີຍແໝ. ຕາເຫັນປັບ ມີຄວາມຮູ້ສຶກພໍໃຈທັນທີ ຫຼືໄມ່ພໍໃຈທັນທີ. ຫູກໍເໝືອນກັນ ໄດ້ຍິນປັບ ພໍໃຈທັນທີ ບໍ່ພໍໃຈທັນທີ ນີ້ແໝ. ແຕ່ວ່າອຸເບກຂາບໍ່ເຄີຍມີ. ຖາມເຈົ້າຂອງເບິ່ງໂລດ ໃຜກໍດີ ແມ່ນບໍ່ລະ? ເວົ້າຄຳເວົ້າຊື່ໆດອກວ່າ ຈັກແລ້ວ ກູກໍຊື່ໆເດ້ລະ ບໍ່ແມ່ນ ມັນມີໃນຫັ້ນແຫຼະ. ຕົວເຈົ້າຂອງບໍ່ໄດ້ກໍແລ້ວກັນນາ ຕົວຜູ້ອື່ນເວົ້າຊື່ໆ ເວົ້າກົບເກື່ອນ ຫຼືຍິງ ຫຼືຢາກວ່າເຈົ້າຂອງມີອິມເມຈເນາະ ຕັ້ງແຕ່ຊັງຄືກັນນັ້ນແຫຼະ ຮັກຄືກັນນັ້ນແຫຼະ ແມ່ນບໍ່ລະ? ນັ້ນແຫຼະ ຜັດສະເປັນປັດໄຈເກີດເວທະນາບໍ່ລະ? ຄືຄວາມຮູ້ສຶກນັ້ນເອງ ເວທະນາ ມັນມີຄວາມພໍໃຈແລະບໍ່ພໍໃຈເກີດຂຶ້ນແລ້ວ ເວທະນາຈຶ່ງເປັນປັດໄຈເກີດຕັນຫາ ຄືຄວາມຢາກ ແມ່ນບໍ່ລະບາດນີ້? ເມື່ອມັນມີຄວາມຮູ້ສຶກພໍໃຈແລ້ວ ມັນກໍຢາກໄດ້ ເມື່ອມີຄວາມຮູ້ສຶກບໍ່ພໍໃຈກໍ ມັນກໍຢາກສະຫຼະຖິ້ມ ແມ່ນບໍ່? ຢາກເໝືອນກັນເດ້ ຢາກໃຫ້ມັນໄປໄກໆກູ ຢາກໃຫ້ມັນຕາຍໝັ້ງ ຢາກໃຫ້ມັນຊິບຫາຍໝັ້ງ ຢາກເໝືອນກັນເດ້. ຜູ້ໃດຄິດຢູ່ບໍ່ລະ? ນັ້ນແຫຼະ ເວທະນາ ຕັນຫາ ຢາກ ຕອນນັ້ນລະຢາກ ຢາກໄດ້ກັບຢາກຜັກໄສອອກ ຫຼືຢາກໃຫ້ມັນຊິບຫາຍ ສອງຢາກນີ້ ຢາກເໝືອນກັນເດີ. ພໍໃຈກັບໄມ່ພໍໃຈນີ້ຢາກເໝືອນກັນ ມີຕົວຢາກລວມໄວ້. ບາດນີ້ຕັນຫາກໍເລີຍເກີດໃຈອຸປາທານ. ອຸປາທານແປວ່າຍຶດ ຄວາມຍຶດ ຍຶດຫຍັງ? ຍຶດໃນສຸກ ຍຶດໃນທຸກ ຍຶດໃນພໍໃຈ ແລະ ບໍ່ພໍໃຈ ອັນເກົ່ານີ້ ເຫັນບໍ່ນີ້? ອັນອຸເບກຂານີ້ບໍ່ຍຶດເນາະ ຈິງໆ ນັ້ນແຫຼະ ຈຶ່ງເປັນປັດໄຈຂອງເວທະນາ ຕັນຫາ ອຸປາທານ. ອຸປາທານນີ້ເກີດຂຶ້ນອາລົມແຫ່ງຄວາມຮູ້ສຶກເດ້. ອະທິບາຍຄຳວ່າອຸປາທານ ຄົນເຮົາຖ້າໄປຍຶດໄວ້ແລ້ວ ຍຶດໃນຄວາມພໍໃຈກັບບໍ່ພໍໃຈໄວ້ແລ້ວ ເວລາຄຸຍກັບໝູ່ກັບພວກ ຊິເອົາຄວາມເຫັນເຈົ້າຂອງຂຶ້ນມາສະແດງ ຂຶ້ນມາເປັນເຫດອ້າງ ເຂົ້າໃຈບໍ່ລະ? ຈາກໃສ? ຈາກສິ່ງທີ່ຍຶດໄວ້ແລ້ວ ຄືຈາກສິ່ງທີ່ໄດ້ຍິນ ໄດ້ຟັງ ໄດ້ຮູ້ ໄດ້ເຫັນ ໄດ້ສຳຜັດ ຄວາມເປັນມາຕ່າງໆ ອາໄສຄວາມຄິດເຈົ້າຂອງມາອ້າງເປັນໃຫຍ່ໝູ່ ຈຶ່ງເອີ້ນວ່າທິດຖຸປາທານ ເອົາຄວາມເຫັນຕົວເອງເປັນໃຫຍ່ ເອົາຄວາມເຫັນຕົວເອງເປັນໃຫຍ່. ສີລະພັດຕຸປາທານ ຈາກສິ່ງທີ່ໄດ້ຍິນ ໄດ້ຟັງ ໄດ້ຮູ້ ໄດ້ເຫັນ ໄດ້ເປັນມາ ໄດ້ກະທຳມາ. ກາມຸປາທານ ຕາມຄວາມພໍໃຈ ອາລົມ. ຄຳວ່າກາມຸປາທານ ອາລົມອັນເກີດຈາກຕາ ຈາກຫູ ຈາກຈະມູກ ຈາກລີ້ນ ຈາກກາຍ ຈາກໃຈ ນີ້ເຫັນບໍ່? ກາມຸປາທານ. ກາມຸປາທານກໍເປັນເຫດປັດໄຈໃຫ້ເກີດອັດຕະ ນີ້ ໂຕຕົນເກີດຂຶ້ນແລ້ວ ຄວາມຮູ້ສຶກເກີດຂຶ້ນແລ້ວ ອັດຕະວາທຸ ຄວາມຮູ້ສຶກນີ້ເກີດຂຶ້ນແລ້ວ ອາໄສປາກເປັນທີ່ສະແດງອອກ ວາທຸ ວາທະ ຄືປາກ ປາທານ ນັ້ນແຫຼະ. ນີ້ເປັນກ້ອນດຽວກັນເດ້ ມັນບໍ່ໄດ້ແຍກເດ້ ແຕ່ວ່າເຮົາບອກຄວາມເລັວຂອງຄວາມຄິດຄົນ ອີກກ້ອນດຽວກັນເດ້ນີ້ ປຶບ ຢູ່ໃນກ້ອນດຽວກັນນັ້ນແຫຼະ. ນັ້ນແຫຼະ ເປັນປັດໄຈມາເກີດພົບ. ພົບເກີດແບບໃດ? ຄວາມຮູ້ສຶກແມ່ນບໍ່? ພໍໃຈກັບໄມ່ພໍໃຈນີ້ພົບເກີດແລ້ວນີ້ ຈັ່ງຊັ້ນແຫຼະ. ພົບທັງສອງນີ້ ມັນກໍຍັງເປັນຕົວທຸກເໝືອນເດີມ ເປັນຕົວທຸກ ບໍ່ຄືຮູບປະພົມເດ້ ມັນເປັນອຸເບກຂາເດ້. ອັນນີ້ແຍກໄວ້ສາກ່ອນ ເປັນຄວາມລະອຽດເຂົ້າໄປຢ່າງໜຶ່ງ. ພົບແລ້ວກໍເປັນປັດໄຈມາເກີດຊາດຕົວະ ບາດນີ້. ນັ້ນແຫຼະ ຈັ່ງວ່າຄວາມຄິດຂອງເຮົາ ເມື່ອຄິດເຖິງສິ່ງໃດ ແລ້ວກໍມີຄວາມຄິດນຶກປຸງແຕ່ງແມ່ນບໍ່? ຄິດເຖິງບ້ານ ທຸກຄົນເຄີຍມີບ້ານ ຄິດເຖິງບ້ານດຽວນີ້ ຖ້າຄິດເຖິງແລ້ວນີ້ ໂອ້ ຢາກປັບປຸງ ຢາກຕິດແອ ຢາກຕໍ່ໂຮງຄົວເດ້ ຢາກຕໍ່ໂຮງລົດເດ້ ຢາກເຮັດສະໜາມນັ້ນນີ້ ແມ່ນບໍ່? ນີ້ຄວາມຄິດເກີດແລ້ວ ເກີດແລ້ວກໍມີອາລົມພໍໃຈແລະບໍ່ພໍໃຈເດ້ບາດນີ້ ແມ່ນບໍ່ລະ? ນັ້ນແຫຼະ ພົບມັນເກີດ ຄືອາລົມຄວາມຮູ້ສຶກໃນຄວາມພໍໃຈ ຫຼື ໄມ່ພໍໃຈ ຕົວນີ້ເກີດແລ້ວ. ສົມມຸດວ່າເຮົາຕາຍໃນຂະນະນັ້ນເດ ໄປຕາມອາລົມພໍໃຈ ແລະ ບໍ່ພໍໃຈ ແຕ່ວ່າອາໄສຄວາມຄິດ ຈິດຄິດ ຈິເຈ ໝາຍເຖິງ ເຈ ໝາຍເຖິງຈິດເຈດຕະນາໃນການຄິດ ລຸ ໝາຍເຖິງຄິດເຖິງຮູບ ບຸກຄົນ ສັດ ສິ່ງຂອງທີ່ຄິດເຖິງ ຄືເຮົາຄິດເຖິງບ້ານ ເຮົາປຸງແຕ່ງໄປ ມັນຊິນິບພານໄດ້ຈັ່ງໃດ? ມັນຊິດັບໄດ້ຈັ່ງໃດ? ນັ້ນແຫຼະ ສຸດທ້າຍແລ້ວກະໄປເກີດຕາມພົບຕ່າງໆເກີດຂຶ້ນ ຈຶ່ງມີຊາດ ຈຶ່ງມີຊະລາ ຈຶ່ງມີມໍລະນະ ໂສກະ ປະລິເທວະ ທຸກຕ່າງໆ ຈົ່ງບັງເກີດອາໄສຊຶ່ງກັນແລະກັນ ໂດຍອາໄສການຄິດ ເພາະຄວາມຮູ້ ຈັກວ່າລະ. ນີ້ຄືວິທີການເກີດຂອງໝູ່ສັດທັງຫຼາຍ ວິທີການເກີດຂອງສັດ ພວກເຮົານີ້ລະສັດ ບໍ່ແມ່ນຢ່າງອື່ນເດ້ ບໍ່ແມ່ນງົວຄວາຍຫຼືສັດເດ້ ຕາຂອງກັບສັດຄືກັນ. ສັດນີ້ແປວ່າຜູ້ທີ່ຍັງຂ້ອງຢູ່ໃນອາລົມຄວາມຮູ້ສຶກທີ່ພໍໃຈ ນີ້ລະສັດ ອາສະວະ. ທຸກຄົນມີອາລົມຄວາມຮູ້ສຶກທີ່ພໍໃຈໃນສິ່ງໃດສິ່ງໜຶ່ງແນ່ນອນ. ຄວາມບໍ່ພໍໃຈບໍ່ມີໃຜຢາກໄດ້ ມີແຕ່ຢາກຜັກອອກ ມີແຕ່ຢາກທຳລາຍ. ແຕ່ນັ້ນແຫຼະ ຄວາມພໍໃຈ ແລະ ໄມ່ພໍໃຈນັ້ນແຫຼະ ຄືທຳໃຫ້ສັດເກີດເໝືອນເດີມ ເຂົ້າໃຈບໍ່ລະ? ຈັ່ງຊັ້ນ ຈຶ່ງບອກແຕ່ລະຄົນພະຍາຍາມຄວບຄຸມຄວາມຄິດໃຫ້ເປັນເຖີ ຄວາມຄິດນີ້ພາເກີດ ແມ່ນບໍ່ລະ? ຄວາມຄິດປຸງແຕ່ງກໍ່ເກີດອາລົມຄວາມຮູ້ສຶກພໍໃຈບໍ່ພໍໃຈ ຕາຍປັບ ຊາດ ໝາຍເຖິງເກີດເລີຍ. ຄົນຕາຍປັບມັນໄປເລີຍເດ້ ມັນບໍ່ແມ່ນມານັ່ງເຝົ້າສົບ ມັນບໍ່ແມ່ນມາຖ້າເອົາອັນນັ້ນອັນນີ້ ຫຼື ລໍຄົນນັ້ນຄົນນີ້ເດ້. ອັນນັ້ນເປັນແຄ່ເລື່ອງເລົ່າສືບຕໍ່ກັນຊື່ໆເດ້ ອັນກ່ຽວກັບວ່າ ເອົ້າ ຜູ້ນັ້ນຄືວ່າເຫັນວິນຍານຕາສິນນັ່ງເຝົ້າຫຼຸມສົບຢູ່ຊັ້ນ ຄືວ່າໄປເດ້ເນາະ. ຕາສິນນັ້ນຍັງເຫັນກຸກໆກັກໆຢູ່ໃນຄົວຢູ່ເດ້ນັ້ນ ມັນໄປຄິດເອົາເອງ. ບາງທີສຽງຂີ້ກ້ຽມມັນຄາບອັນນັ້ນອັນນີ້ ມັນຫາງມັນຕີປັກໆໆໆ ກໍວ່າຕາສິນ ນັ້ນລະ ຕາສິນຕາຍເວີຍ ກໍວ່າຜີຕາສິນລະບັດນີ້. ຜູ້ໜຶ່ງກໍວ່າເຫັນຢູ່ນາ ຜູ້ໜຶ່ງກໍວ່າເຫັນຢູ່ກົກໄມ້ນັ້ນນີ້ ຜູ້ໜຶ່ງກໍວ່າເຫັນຢູ່ຄົວຢູ່ເຮືອນ ລ້ຽງງົວຢູ່ ແນ່ ເລີຍປຸງກັນໄປຍາວເລີຍເດ້. ນັ້ນລະຄວາມບໍ່ຮູ້ ເອີ້ນວ່າບໍ່ຮູ້ຈິງ. ນັ້ນແຫຼະ ນີ້ເຮົາເວົ້າເລື່ອງເກີດເລີຍເດ້ ເວົ້າເລື່ອງຫຼັກການແຫ່ງສັດທັງຫຼາຍເກີດເລີຍເດ້ນີ້. ນີ້ແຫຼະ. ບາດນີ້ຖ້າເກີດດີ ກໍໝາຍເຖິງວ່າຄິດເຖິງທານມັ້ງ ຄິດເຖິງສິນທີ່ເຄີຍຮັກສາມັ້ງ ປ່ວຍນອນຢູ່ນະ ຄິດເຖິງວັດວາອາຮາມທີ່ເຈົ້າຂອງເຄີຍໄປສວດມົນໄຫວ້ພະພາວະນາມາ 8 ຄ່ຳ 15 ຄ່ຳ ກູກໍເຈດຕະນາໃນການສະມາທານສິນຢູ່ນະເດ້ ເສືອກຕາຍຊ້ຳໄປສະຫວັນ ໃຊ່ບໍ່ລະ? ນີ້ຄືຄິດເຖິງສິນ. ບາດຄິດເຖິງທານກໍເໝືອນກັນ ເຄີຍໄດ້ທານຜ້າກາສາວະພັດ ເຄີຍໄດ້ທານຜ້າໄຕນີ້ແຫຼະ ເຄີຍໄດ້ທານບາດ ເຄີຍໄດ້ຖວາຍນັ້ນຖວາຍນີ້ ອາຫານ ເຄີຍໄດ້ເອົາຂະໜົມໄຂ່ໃສ່ບາດຢູ່ນະ ນີ້ກໍໄປສະຫວັນ ເຂົ້າໃຈບໍ່ນີ້? ພວກຕາຍເດ້ນີ້ ຈັ່ງຊັ້ນແຫຼະ ຕາຍແລ້ວກໍໄປ ຄືເກີດເລີຍເດ້ນີ້ ເກີດ. ພວກທີ່ຄຳວ່າວິທີການເກີດ ກຳເນີດສີ່ຢ່າງນີ້ ໂອປາຕິກະ ໝາຍເຖິງພໍແຕ່ຈິດໂຕນີ້ຂາດຕາຍປຶບ ຖ້າຜູ້ຕົກນະລົກກໍໄປໃຫຍ່ໃນນະລົກເລີຍເດ້ ບໍ່ໄດ້ລ້ຽງເດີ ປຶບ ຂຶ້ນສ່ຳນັ້ນແຫຼະ ສ່ຳໃຫຍ່ ສ່ຳເຈົ້າຂອງໃຫຍ່ເລີຍນັ້ນແຫຼະ. ເປດກໍປຶບ ໃຫຍ່ເລີຍເໝືອນກັນ ໂຕຂຶ້ນເລີຍທີດຽວ ໂອປາຕິກະຄືອຸບັດຂຶ້ນເລີຍທີດຽວ. ຖ້າເດຍລະສານຍັງອາໄສຄວາມຫຼົງຢ່າງໜຶ່ງສາກ່ອນ ຕ້ອງອາໄສຄັນ ອາໄສເກີດນຳທ້ອງແມ່ມັ້ງ ເປັນໝາ ເປັນໝູ ງົວ ຄວາຍ ໝູ່ນີ້ແຫຼະ ອາໄສຕ່າງໆໃນຄັນເກີດ. ແຕ່ເດຍລະສານຢ່າງໜຶ່ງເກີດຄືສັງເສຊະ ພວກນີ້ ມັນຊິຄ່ອຍເລື່ອມເຂົ້າໄປນຳຕະໄຄນ້ຳ ຊິເລື່ອມເຂົ້າໄປນຳນ້ຳຄລຳ ນ້ຳຄລ້າ ຫຼືຂີ້ສີກ ບ້ານເຮົາເອີ້ນຂີ້ສີກ ເລື່ອມເປັນຕົວຍືດໆ ເປັນຕາຫຍັງຄືຫຍັງນີ້ລະ. ພວກນີ້ພວກບໍ່ຈັກບຸນຈັກບາບ ບໍ່ຈັກຫຍັງ ຫູໜາຕາຕີບເບິດພວກນີ້ ແຫຼະ ກຳເນີດ. ພວກໂອປາຕິກະ ອີກພວກໜຶ່ງກໍຄືເທວະດາ ພົມໝູ່ນີ້ແຫຼະ ຈັກວ່າອຸບັດຂຶ້ນເລີຍ ໃຫຍ່ຂຶ້ນເລີຍ ຄືຄົນ 20 ປີເລີຍເດ້. ເໝືອນນະລົກກໍເໝືອນກັນ ເໝືອນຄົນ 20 ປີໄປເລີຍ ທໍ່ກັນ ຈັ່ງຊັ້ນ. ມື້ນີ້ເວົ້າຈີ້ເອົາ ໃຫ້ທຸກຄົນເຂົ້າໃຈວິທີການເກີດຂອງເຈົ້າຂອງເອງ ຂອງເຈົ້າຂອງເອງເດ້ ບໍ່ໄດ້ໄປສົນໃຈການເກີດຜູ້ອື່ນດອກເດີ. ພວກເຈົ້າຄິດເອງ ພວກເຈົ້າກໍເຈັບປວດເອງ ພວກເຈົ້າກໍໂກດກຽດເອງເດ້. ຄິດເຖິງຫຍັງ ຄິດເຖິງເລື່ອງເກົ່າໆ ສັນຍາເກົ່າໆ ແມ່ນບໍ່? ຄົນຄິດເຖິງເລື່ອງໃໝ່ບໍ່ໄດ້ດອກ. ອັນທີ່ມັນບໍ່ທັນໄດ້ເກີດ ມັນຄິດບໍ່ໄດ້ດອກ ແມ່ນບໍ່? ເອົາ ຄິດເຖິງແມ້ມື້ອື່ນຊິເຮັດຫຍັງ ເອົາ ຊິໄປຈັ່ງໃດມື້ອື່ນ ເອົາ ບໍ່ໄກເດ້ ດຽວນີ້ ເອົາມື້ອື່ນນີ້ເນາະ. ມັນຕ້ອງຄິດເຖິງມື້ວານນີ້ ເພາະມັນຈຳໄດ້ມື້ວານນີ້. ມັນທັນໄດ້ມີຄວາມຈຳ ບໍ່ທັນໄດ້ບັນທຶກຫຍັງ ສັນຍາຫຍັງໄດ້ເດ້ຂອງມື້ອື່ນນັ້ນ ເໝືອນຊາດໜ້າ ທີ່ບອກວ່າພົບໜ້າກັບຊາດໜ້າເນາະ ອີ່ຫຍັງໄກກວ່າກັນເນາະ? ວ່າຊັ້ນກໍພົບໜ້າກັບພรุ่ງນີ້ ອະໄລໄກກວ່າກັນ? ຫຼາຍຄົນກໍຊິວ່າ ໂອ້ຍ ມື້ອື່ນແຫຼະມັນໃກ້ກວ່າ ພົບນີ້ ໂອ້ຍ ຊິວ່າຊິຕາຍ ຊິວ່າຊິໄປ ວ່າຊັ້ນ ມັນບໍ່ແມ່ນຕິ. ຄວາມຄິດດຽວ ພາຍໃນວິນາທີດຽວ ມັນເທົ່າໃດພົບແລ້ວ ພວກເຮົາບໍ່ຮູ້ຊື່ໆ. ນັ້ນແຫຼະຄືຄວາມເລັວຂອງຄວາມຄິດ ຄິດເຖິງດວງຈັນດຽວນີ້ ເຫັນດຽວນີ້ ແມ່ນບໍ່? ມັນຢູ່ໃນສັນຍາຕາຈຳຂອງໃຜຂອງມັນໄປແລ້ວແມ່ນ ຊິຄິດເຖິງດວງຈັນທີ່ເຕັມດວງດຽວນີ້ ກໍເຖິງດຽວນີ້ ເຖິງຕົງໃດ ເຖິງຕົງຈຳ ສັນຍາໄວ້ ຈຳໄວ້ນັ້ນນະ ແມ່ນບໍ່ລະ? ຄິດເຖິງບ້ານດຽວນີ້ ກໍເຖິງດຽວນີ້ ຄິດເຖິງຄົນຮູ້ຈັກຜູ້ໃດຜູ້ໜຶ່ງດຽວນີ້ ກໍເຖິງດຽວນີ້ ແມ່ນບໍ່ລະ? ແນ່ ກໍຕ້ອງຄິດເຖິງສັນຍາເກົ່າໆ ເລື່ອງເກົ່າໆ ເທົ່ານັ້ນ. ຄິດເຖິງມື້ອື່ນແມ່ ເອົາ ຊິຄິດວ່າຈັ່ງໃດ ເອົາ ບໍ່ເອົາໄກດອກໜ້າ ເອົາມື້ອື່ນນີ້ ແມ່ນບໍ່ລະ? ນີ້ແຫຼະ ນີ້ມື້ນີ້ເຮົາເນັ້ນຢ້ຳຈໍ່ເຂົ້າມາໃນວິຖີການເກີດຂອງຄົນທັງເບິດ ຂອງສັດ ກຳເນີດສີ່ ໂອປາຕິກະ ຄືອຸບັດຂຶ້ນເລີຍ ມີເປດ ມີເທວະດາ ມີສັດນະລົກ ອຸບັດຂຶ້ນເລີຍ. ອັນດະຊະເກີດໃນໄຂ່ ພວກໄກ່ຍັງຢູ່ໃນໄຂ່ນັ້ນແຫຼະ ກໍຕ້ອງອາໄສວັນເວລາທີ່ເໝາະສົມ ຄວາມສົມດຸນແຫ່ງອຸນຫະພູມຂອງມັນເອງ ກັບຈຸຕິຈິດຂອງເຂົາເຂົ້າໄປໃນຫັ້ນ. ຄັນທັບພະ ໝາຍເຖິງເກີດໃນຄັນ ແມ່ນບໍ່? ຫ້ອງຜະດຸງຄັນນີ້ມັນມາຈາກໃສຊັ້ນ? ມາຈາກພາສາບາລີນີ້. ຄັນກໍມາຈາກທ້ອງພໍ່ທ້ອງແມ່ເຮົານີ້ ແມ່ນບໍ່ຊັ້ນ? ຈັ່ງຊັ້ນແລ້ວ ນັ້ນແຫຼະ ກຳເນີດມັນມີຢູ່ແບບນັ້ນ ກຳເນີດສີ່ຢ່າງ. ສັງເສດຊະ ຄົນພວກນີ້ເປັນຄົນທີ່ຕ່ຳຊ້າເໝືອນຫຍັງເດ້ ພວກໄປເກີດເປັນສັງເສດຊະເສຍເລີຍນີ້. ຜູ້ໃດຊິເຮັດບຸນກໍຊ່າງ ຜູ້ໃດຊິພາໄປໃນທາງດີກໍຊ່າງ ຊິຍົກອ້າງສະເພາະສິ່ງທີ່ຫັກລ້າງກັນ ຍົກອ້າງເລວໆມາຕໍ່ຕ້ານເດ້ ພວກນີ້ສັງເສດຊະ ຄືບໍ່ຮູ້ຈັກອີ່ຫຍັງເລີຍວ່າບຸນວ່າບາບ ບໍ່ຈັກດີຈັກເລວເດ້ ພວກນີ້ເອົາແຕ່ຫົວຄິດເຈົ້າຂອງຢ່າງດຽວ ພວກນີ້ໜາຄັກ. ພວກນີ້ຢູ່ໃນຈັດປະທະປະລະມະ ຈັດຢູ່ໃນປະເພດປະທະປະລະມະ ບອກໄມ່ໄດ້. ພວກນີ້ບອກບໍ່ໄດ້ເດ້. ໜາເກີນບອກ ໜາເກີນທີ່ຈະຮູ້ເລື່ອງ. ຄວາມຄິດຂອງເຂົານັ້ນເລວຊາມຕ່ຳຊ້າ ໜາເກີນຄົນອີກ. ຄົນແປວ່າວຸ່ນວາຍ ມັນຍັງປ່ຽນໃຈໄດ້ຢູ່ ແຕ່ຈັກແມ່ນແມ່ຫຍັງເນາະ. ຊັ້ນແລ້ວ ເຂົາຊິທຳດີຂວາງຢ່າງດຽວກູ ແລ້ວເອົາໂວເວກໂວເວກໄດ້ຄົນພວກນີ້. ແລ້ວກໍກ້າເກີນຕ້ານອີກພວກນີ້. ນັ້ນແຫຼະ ພວກໄປເກີດເປັນສັງເສດຊະ. ນີ້ພູດເຖິງລຳດັບເກີດເລີຍທີດຽວ ບໍ່ທັນໄດ້ພູດເຖິງລຳດັບຂອງຄວາມໜັກເບົາ ຄວາມໜັກຂອງບາບ ຄວາມໜັກຂອງບຸນ ຄວາມເບົາຂອງບາບ ຄວາມເບົາຂອງບຸນ ບໍ່ທັນພູດເຖິງ. ນີ້ເນັ້ນຢ້ຳເອົາແຕ່ລະຄົນ. ນັ້ນແຫຼະ ຈັ່ງວ່າຕາຍແລ້ວ ບາດນີ້ຄືເຮົາໄດ້ຍິນໄດ້ຟັງຕາມນິທານທຳມະບົດນະ ຄົນຜູ້ນັ້ນ ອີຫຍັງລະ ບໍ່ເຄີຍເຮັດບຸນຈັກເທື່ອ ຢ່າງລູກເສດຖີທີ່ເປັນງ່ອຍ ເຫັນບໍ່ລະ? ລູກເສດຖີທີ່ເກີດມາເປັນງ່ອຍ ກໍມັນເປັນງ່ອຍ ມັນຊິໄປໃສໄປ? ມັນກໍນອນຢູ່ຫັ້ນຈົນວ່າອາຍຸມັນໄດ້ 10 ກວ່າປີພຸ້ນເດ້. ນັ້ນລະບາບຂອງມັນ. ເອົາໄວ້ສາກ່ອນເບື້ອງຫຼັງ ເອົາປັດຈຸບັນວ່າມັນນອນຈົມກອງຂີ້ກອງຍ່ຽວຢູ່ຊັ້ນແຫຼະ ບໍ່ເຄີຍເຮັດບຸນເຮັດຫຍັງຈັກຢ່າງ. ບໍ່ເຄີຍໃຫ້ທານ ບໍ່ເຄີຍໄປຮັກສາສິນຫຍັງດອກ. ແຕ່ວ່າຄຳວ່າການກະທຳໂດຍຈິດເຈດຕະນາມີບໍ່? ມີ. ມັນມີຄວາມຄິດຢູ່ແລ້ວ. ຄວາມຄິດນະເປັນບຸນມັ່ງເປັນບາບມັ່ງ. ແຕ່ວ່າຄົນນອນຢູ່ຈັ່ງຊັ້ນ ມັນບໍ່ມີປະສົບການໄປເຫັນນັ້ນຮູ້ນີ້ ມັນຊິຄິດແບບໃດລະ? ມື້ນັ້ນມັນຊິຕາຍ. ປະຕູມັນແง้ມຢູ່ຈັກໜ້ອຍນີ້ແຫຼະ. ພະພຸດທະເຈົ້ານັ້ນເດີນມາບິນທະບາດ ແລ້ວກໍສ່ອງ ເພິ່ນຫຼຽວໄປເຫັນພຸດທະເຈົ້າພໍດີ ກໍເພິ່ນຕາຍໄປສະຫວັນ. ນັ້ນແຫຼະ ຈິດສຸດທ້າຍສຳຄັນ ເຫັນບໍ່ລະ? ຊັ້ນແຫຼະ ນີ້ຄືຄົນ. ຖ້າຊິເຮົາເວົ້າແລ້ວວ່າບໍ່ເຄີຍເຮັດບຸນ ບໍ່ເຄີຍເຮັດບຸນ ບໍ່ເຄີຍເຮັດບາບເນາະ ກໍມັນນອນເປັນງ່ອຍເປ້ຍເສຍຂາຢູ່ໃນຫັ້ນ. ແລະ ນີ້ທີ່ເວົ້າຄວາມສຳຄັນຂອງເລື່ອງຂອງການຄິດ ຄວາມຄິດທັງຫຼາຍເຮັດໃຫ້ສັດເກີດນັ້ນແຫຼະ. ບາດນີ້ຖ້າຊິເວົ້າເລື່ອງສັດ ບາດນີ້ ສັດເກີດເປັນເທວະດາໄດ້ບໍ່? ນັ້ນແຫຼ້ວ ຄ້າງຄາວ ອີເກຍ ໃນສະໄໝພະພຸດທະເຈົ້າ ພຸດທະກັດສະປະ ພະເພິ່ນຢູ່ໃນຖ້ຳ ຫົກເຈັດອົງໜຶ່ງດອກ ເຂົາເຈົ້າກໍທຳວັດເຊົ້າ ທຳວັດແລງເດ້ ທຳວັດສາທະຍາຍຄຳສອນພຸດທະເຈົ້າ ເອົາຢູ່ຊັ້ນຕະຫຼອດ. ມື້ໜຶ່ງມັນເກີດຄວາມເຄີ້ມໄປຕາມກະແສສຽງທຳນັ້ນ ຕົກລົງມາຈາກຝາຜະໜັງຖ້ຳ ຫົວມັນກໍກະແທກກັນກັບ ນັ້ນແຫຼະ ກະແທກກັນກັບພື້ນ ຕາຍຊ້ຳ ໄປເກີດສະຫວັນເບິດເລີຍ 500 ໂຕ. ແລ້ວກໍມາໃນພຸດທະການນີ້ ບັດນີ້ເບິ່ງດູ ມັນຄ້າງຢູ່ສະຫວັນເຖິງໜຶ່ງພຸດທັນດອນເນາະ ມາເກີດພຸດທະເຈົ້າອຸບັດຂຶ້ນແລ້ວນີ້ ຄ້າງຄາວພວກນັ້ນມາເກີດເປັນຄົນ ເກີດເປັນຄົນທຸກຄົນຍາກຄົນຫຍັງກໍຊ່າງ ວ່າຕາຍມັນເປັນຄົນ. ບາງພວກກໍຂອງເກົ່າມັນມີຢູ່ແລ້ວ ເກີດເປັນຄົນລວຍກໍມີ ປານກາງກໍມີ ທຸກຍາກກໍມີ ສຸດທ້າຍແລ້ວກໍມາບວດ. ນີ້ ຈັ່ງຊັ້ນແຫຼະ ສັດເດຍລະສານກໍໄປໄດ້ ເມນຕິກະແປວ່າກົບ ເທວະດາກົບກໍມີບັດນີ້. ນັ້ນແຫຼະ ພະສີ່ຫ້າອົງນັ້ນແຫຼະ ທຳວັດຢູ່ໃຕ້ຮົ່ມໄມ້ຊຸມື້ຊຸແລງ ຊຸແລງນັ້ນນະ. ຄົນລ້ຽງງົວ ມື້ນັ້ນມັນກໍອອກມານັ້ນແຫຼະ ລິມສະແນ່ນັ້ນແຫຼະ ກໍມາຟັງເພິ່ນທຳວັດດ້ວຍກັນ. ຄົນລ້ຽງງົວ ແຕ່ຊຸມື້ມັນກໍບໍ່ມານີ້ເດ້ ບັກຫ່ານັ້ນ ມື້ນີ້ມັນຍັງມາຫັ້ນບຸ ເບິ່ງໄປ ຟັງໄປ ຕາກໍເຫັນເດ້ ຕາກໍເຫັນພະຫ້າຫົກອົງນັ້ນທຳວັດ ຫູກໍຟັງໄປເດ້. ຄົນລ້ຽງງົວກໍຫຼອນມາທາງຫຼັງ ຕີປົວະ ຕາຍຊ້ຳ ໄປສະຫວັນ. ນັ້ນແຫຼະ ຈັ່ງວ່າທຸກສິ່ງທຸກຢ່າງສຳຄັນທີ່ການຄິດເດີ ສຳຄັນມາກໆ. ພວກເຈົ້າຊິເຮັດບຸນມາຫຼາຍປານໃດກໍຕາມ ພວກເຈົ້າຊິໄປໃຫ້ທານ ສ້າງໂບດ ສ້າງສາລາ ສ້າງໜັງສື ຫຼື ຊ່ອຍເຫຼືອຄົນມາພຽງໃດກໍຊ່າງ ແຕ່ພວກເຈົ້າບໍ່ໄດ້ຄິດເຖິງຕອນຊິຕາຍແໝ ເຂົ້າໃຈບໍ່ລະ? ພວກເຈົ້າກໍໄປທາງຄິດເຖິງໄປໂມໂຫ ໃຫ້ແວັບດຽວໜຶ່ງໄດ້ໂມໂຫນີ້ເນາະ ລົງນະລົກຊ້ຳ ເປັນເປດຊ້ຳ ຢາກໄດ້ນັ້ນເດ້ ຢາກໄດ້ນີ້ເດ້ ໄດ້ໜ້ອຍກໍໄປຄືເກົ່າເດ້ເປດ ແລ້ວກໍຫຼົງສົມບັດເຈົ້າຂອງ ກໍເດຍລະສານຊ້ຳ ເປັນຈັ່ງຊັ້ນແຫຼະ. ເວົ້າຄວາມວິຖີການເກີດ ພວກເຮົານ້ອມເຂົ້າມາໃສ່ເຈົ້າຂອງເອງ ພວກເຮົາຊິປັບຄວາມຄິດໄປທາງໃດ? ເດຍລະສານກໍໄປເທວະດາໄດ້ ເຫັນບໍ່ລະ? ຄົນກໍໄປນະລົກໄດ້. ໄດ້ພູດເຖິງພະອີກອົງໜຶ່ງເນາະ ຈັກເພິ່ນຊື່ຫຍັງ ໄດ້ລືມຊື່ເພິ່ນແລ້ວລະ. ຕະຫຼອດເພິ່ນກໍບໍ່ໄດ້ຜ້າໃໝ່ຈັກເທື່ອ. ມີເຂົາມາຖວາຍຜ້າ ເພິ່ນກຳລັງຫຍິບຜ້າ ແມ່ນບໍ່ລະ? ຫຍິບຜ້າຢູ່ ຫົວໃຈວາຍຕາຍຊ້ຳ ຈ່ອຢູ່ໃນຜ້ານີ້ ຫຼົງໃນຜ້ານີ້ ເກີດເປັນໄຮ ເກີດເປັນໄຮ ເປັນຕົວໄຣ. ແຕ່ໄຄແນ່ມັນອາຍຸ 7 ມື້ມັນຕາຍເດ້. ນັ້ນແຫຼະຕາຍ. ແລ້ວນີ້ພໍດີກັບອັນພະນັ້ນເພິ່ນຊິໄປບັງສຸກຸນເອົາຜ້າ. ຜ້າບາງອົງກໍບໍ່ພໍ ຜ້າແຕ່ກີ້ມັນຫາຍາກຢູ່ເດ້. ກໍເລີຍວ່າເຮົາຕັດປັນກັນເນາະ ເຂົາຄຸຍກັນໄວ້ນະ ພະທັງຫຼາຍນັ້ນ ປັນກັນເນາະ ຂອງຂ້ອຍບໍ່ພໍຄ່າແຂນ ຂອງຂ້ອຍບໍ່ພໍຄ່າສອກ ຂອງຂ້ອຍຄືບດຽວໜຶ່ງເດ້ ເວົ້າປັນກັນ ຊິໄປສີກປັນກັນຕິ. ພຸດທະເຈົ້າວ່າ ຢຸດກ່ອນ ພິກສຸທັງຫຼາຍ ຢ່າເພິ່ງ ລໍອີກ 7 ມື້ກ່ອນ. ແຕ່ວ່າເຂົາເຈົ້າກໍຟັງຄວາມພຸດທະເຈົ້າ ລໍ 7 ມື້ ໂຕນັ້ນຕາຍ ໂຕໄຮນັ້ນຕາຍ ດ້ວຍການຮັກສາສິນໄວ້ເກົ່າໆ ຄືອານິສົງແຫ່ງການບວດເກົ່າໆນັ້ນແຫຼະ. ທີ່ຈິງເພິ່ນສິນບໍລິສຸດມາຕະຫຼອດເດ້ ແຕ່ວ່າປັນຍາຂອງເພິ່ນບໍ່ເດີນຊື່ໆ ເຂົ້າໃຈບໍ່ລະ? ຮັກສາ ແຕ່ຄວາມຄິດນີ້ສຳຄັນເດ້ບັດນີ້ ມັນບໍ່ແນ່ນີ້ ເຫັນບໍ່ນີ້? ນັ້ນແຫຼະ ກໍເລີຍໄປເປັນເດຍລະສານ 7 ມື້. ຫຼັງຈາກຕາຍແລ້ວ ຈັ່ງນຶກເຖິງສິ່ງນັ້ນ ກໍຈັ່ງຂຶ້ນໄປສະຫວັນ ເຂົ້າໃຈບໍ່ລະ? ເນີ້ຍ ເຫັນບໍ່? ເດຍລະສານໄປເປັນເທວະດາໄດ້ ບວດເປັນພິກສຸ ຜູ້ຊົງສິນແທ້ໆ ກໍເປັນເດຍລະສານ ຕົກນະລົກກໍໄດ້. ໂອ້ຍ ມັນຫຼາຍຢ່າງຢູ່ເດ້ ພະບາງອົງທີ່ ພິກສຸບາງອົງເພິ່ນບວດເຖິງ 60 ພັນສານັ້ນນະ ບໍ່ເຄີຍມີອາບັດອາແບັດຫຍັງຈັກອັນຈັກຢ່າງເລີຍ ແຕ່ວ່າມີຢູ່ມື້ໜຶ່ງຊິພາ ຊິໄປລົງອຸໂບສົດ ໄປອາບນ້ຳຕິ ອາບນ້ຳແລ້ວ ເອົາມື ເອົາຕີນນັ້ນນະ ຈັກບໍ່ ໄປແກວ່ງຖືກອັນແໜນະ ແໜມັນຂາດນັ້ນນະ ໄປຄາຂ້ອງແຄ່ວ່າພິກສຸພາກຂອງຂຽວເດ້ບາດນີ້ ແໜມັນຂາດຄາຕີນມາ ອຸ້ຍ ຕາຍແລ້ວກູ ກູເປັນອາບັດແລ້ວ ນີ້ໄປຄິດຢູ່ໝ່ອງດຽວນີ້ໜຶ່ງ ແລ້ວກໍເລີຍຟ້າວໄປເພື່ອຊິໄປສະແດງນັ້ນແຫຼະ ຫຼືຊິໄປລົງອຸໂບສົດນັ້ນແຫຼະ. ໃນລະຫວ່າງທາງ ຕີນໄປເຕະສະດຸດອັນເຄືອໄມ້ ຫົວຟາດພື້ນຕາຍຊ້ຳ ໄປເກີດເປັນພະຍານາກແໝ ຈັ່ງຊັ້ນແລ້ວ ຫຼົງຫຍັງກະດໍແທ້ ສ່ຳນັ້ນໜຶ່ງ ແມ່ນບໍ່? ໄປຜູກໄວ້ຫຍັງກະດໍແທ້ ນັ້ນແຫຼະ ບໍ່ເດີນປັນຍາເລີຍ ຕ້ອງເດີນປັນຍາແໝ ເນາະ. ອາຍຸຍັງຢູ່ເທົ່າດຽວນີ້ເດ້ ບໍ່ໄດ້ໜ້ອຍເດ້ ຊິບອກໃຫ້ເດີ. ອີກອົງໜຶ່ງກໍເໝືອນກັນ ມັກຫຼິ້ນນ້ຳເພິ່ນນີ້ ເວລາເພິ່ນລົງຫຼິ້ນນ້ຳ ກໍຊິມັກລອຍນ້ຳໄປເນາະ. ເວລາມື້ນັ້ນມີເຮືອໂຕ້ຄື້ນມາພໍດີ ເຮືອເຂົາລ້ຽວວ່າມັນມີຄື້ນ ມັນກະໂດດໃສ່ຄື້ນຕິ ບາດເພິ່ນຊິຂຶ້ນດອກ ຂຶ້ນມາບາດນີ້ ໂຕພວກເທົາມັນຕິດນຳໄຫຼ່ນັ້ນນະ ເລີຍຕົກໃຈເໝືອນກັນ. ໂອ້ ບໍ່ໄດ້ລະມື້ນີ້ ຕ້ອງໄປລີບສະແດງອາບັດກັບໝູ່ພິກສຸ ບໍ່ໄດ້ລົງອຸໂບສົດ ແຕ່ວ່າຊິຟ້າວໄປສະແດງ ໄປຄາຫຍັງພາສາສ່ຳນັ້ນເນາະ. ນັ້ນແຫຼ້ວ ລະລະຫວ່າງຊິໄປເຖິງວັດນັ້ນນະ ຕາຍຊ້ຳ ໄປເກີດເປັນຈໍລະເຂ້ ທຳມະດາບໍ່? ຖ້າເປັນຈໍລະເຂ້ແລ້ວ ສັດທັງຫຼາຍເມື່ອເກີດໄປສູ່ພົບໃດ ຕັນຫາໃດ ອາຫານໃດ ເຄື່ອງຢູ່ໃດ ມັກຊິຕິດ ແມ່ນບໍ່? ຕາຍແລ້ວຕາຍອີກ ວຽນຢູ່ໃນຈໍລະເຂ້ ເທົ່າດຽວນີ້ແຫຼະ ເກີດເປັນຈໍລະເຂ້ຢູ່ໜອງແສງດຽວນີ້. ນັ້ນແຫຼ້ວ ບອກວ່າ ມຶງຢ່າກິນປາເດີ ມຶງຕ້ອງອົດເອົາ. ເອົາ ເວົ້າເລື່ອງຈິງເດ້ນີ້ ໜອງແສງ ໜອງຫີນ ໜອງແຂ້ ໜອງແສງ ພຸ້ນລະ ຢູ່ທາງໄປທ່າກັນໂທພຸ້ນລະ ເຮົາໄປໂບດເອົາຢູ່. ຕ້ອງຮັກສາສິນຫ້າເດີ. ສິນຕະກີ້ເຮົາມີດີຢູ່ ແຕ່ວ່າມຶງໄປຂ້ອງຄາອີ່ຫຍັງກັບເລື່ອງຂອງແຄ່ສ່ຳນັ້ນຫັ້ນນະ. ແຄ່ເຮົາບໍ່ຄິດເຖິງມັນ ມັນກໍບໍ່ມີຫຍັງເກີດຂຶ້ນໄດ້ຕົວະຊັ້ນດອກ. ໂອ້ ເຮັດຈັ່ງໃດມັນພາດໄປແລ້ວ. ເອົາ ບໍ່ຄິດເວົ້າກັນເດ້ ບໍ່ໄດ້ປາກເດ້ ປາກມັນກໍກິນເຮົາຊັ້ນຕົວະ ມັນຊິຮູ້ຈັກແມ່ນຫຍັງຕອນນັ້ນເນາະ. ແຕ່ວ່າຄວາມຈິດໃຕ້ສຳນຶກຄົນມັນມີຢູ່ ຄຸຍກັນນັ້ນແຫຼະ ກໍເລີຍວ່າຊິບໍ່ກິນປາຕາຍ ເອີຍ ບໍ່ກິນປາດິບ ບໍ່ກິນສັດທີ່ມັນບໍ່ທັນຕາຍນະ ອົດເອົາ. ຜູ້ໃດບອກມັນຄິດແບບນັ້ນນະ ນັ້ນແຫຼະ ກໍເລີຍອົດເອົາ. ມັນກໍບໍ່ທັນອັນນົກຂ້າງບົນ ມັນກໍບໍ່ທັນອັນອື່ນແລ້ວເນາະ ມັນປາຕາຍເນົ່າຂຶ້ນມາຈັ່ງຊີ້. ສ່ວນມາກມັນບໍ່ຄ່ອຍຕາຍຕິ ຫຼືບໍ່ໄດ້ກິນ. ແຂ້ມັນບໍ່ມີລີ້ນເດ້ ບໍ່ແຊບເດ້ ມັນກິນແມງເບິດເດ້ແຂ້ນີ້. ນັ້ນລະ ແຕ່ມັນກໍຕາຍແລ້ວລະ. ມັນກໍໄປສູງຢູ່ເດ້ ບໍ່ໄດ້ຕ່ຳເດ້ ໄປສູງຢູ່ ໄປຮອດຊັ້ນສາມພຸ້ນເດ້ ຢາມາ ໄປຮອດຊັ້ນສາມພຸ້ນລະ. ດັ່ງນັ້ນແຫຼະ ໄປເອົາຢູ່. ນີ້ເວົ້າເລື່ອງບໍ່ມີໃນພະໄຕປິດົກດອກ ເພາະວ່າໄດ້ຂຽນວ່າໜອງຫີນ ໜອງແຂ້ ໜອງແສງ ທາກັນໂທ ບໍ່ໄດ້ຂຽນ ເວົ້າເລື່ອງປັດຈຸບັນ. ອັນນີ້ຢ່າງໜຶ່ງເດີ ບໍ່ໃຫ້ໄປຫຼົງໄຫຼໃນນິທານເດ້ພວກເຈົ້າ ໃຫ້ພວກເຈົ້າທັນຄວາມຄິດເຈົ້າຂອງເດ້ ອັນເວົ້າຢູ່ນີ້ ຢາກວ່າລະ ບໍ່ໄດ້ໄປເວົ້າກັນ ເອົາເປັນເລື່ອງເວົ້າຕໍ່ເດ້ ເປັນເລື່ອງຕ້ອງສຳຫຼວດຄວາມຄິດເຈົ້າຂອງເດ້ນີ້. ນັ້ນແຫຼະ ຈັ່ງວ່າ ຖ້າພວກເຮົາຊົງອາລົມທີ່ເປັນກຸສົນ ຮັກສາ ຄິດເຖິງ ໃຄ່ຄວນ ນຶກເຖິງ ບ່ອຍໆ ມາກໆ ໃນຄຳສອນພຸດທະເຈົ້າ ມັນຊິບັນລຸຫຍັງ ບໍ່ບັນລຸຫຍັງກໍຊ່າງ ນຶກເຖິງບົດສວດບົດນັ້ນບົດນີ້ ເອົາ ບາງຄົນນຶກເຖິງບົດກະລະນີ ທ່ອງເປັນພາສາບາລີໄດ້ ຫຼືແປຄວາມໝາຍໄດ້ ຫຼືບົດທຳມະຈັກ ໂດຍອະນຸດຕະລະລັກຂະນະສູດ ອະທິຕະປະລິຍາຍະສູດ ປະຕິດຈະສະມຸບາດ ນຶກທ່ອງໄດ້ ແຕ່ວ່າບັນລຸຫຼືບໍ່ບັນລຸກໍຊ່າງ ທ່ອງໄດ້. ພວກນີ້ຖ້າຕາຍແລ້ວມັນໄປສະຫວັນ ຖ້າໄປສະຫວັນແລ້ວມັນຕໍ່ໄດ້ເດ້. ມັນເປັນຫຍັງຄືຕໍ່ໄດ້? ມັນມີທຶນຂອງເດີມຢູ່ແລ້ວ ທີ່ຢູ່ໃນສັນຍາເຮົາ ສັນຍາໃນຈິດ ຈັກວ່າ ສັນຍາເຮົາເອງ. ແຕ່ວ່າຊ່ວງເປັນມະນຸດມັນບໍ່ອາດສາມາດທີ່ຊິບັນລຸຫຍັງໄດ້ ແມ່ນບໍ່? ຄືພວກເຮົາທ່ອງບົນຊົງຈຳຢູ່ດຽວນີ້ ແລ້ວກໍອ່ານເອົາຄຳແປມັນນຳແດ່ເດີ ມັນຊິເຂົ້າໃຈເລິກເຊິ່ງກວ່າກັນ ຊິເຂົ້າໃຈລາຍລະອຽດ ຮູ້ຄວາມໝາຍເປັນຢ່າງດີ ແລ້ວກໍລົງຄວາມເຫັນສະຫຼຸບໄດ້ ແລ້ວມັນກໍຊິລົງໃຈຂອງມັນເອງດອກ. ຖືວ່າເຮົາຕາຍແລ້ວ ເຮົາບໍ່ບັນລຸຫຍັງ ມັນກໍໄປສະຫວັນ. ຄວາມຄິດສຸດທ້າຍຂອງເຮົານີ້ແຫຼະ ທີ່ເປັນຫຍັງບາງຄົນເຂົາເຈົ້າຊິເອົາບົດສວດມົນຕ່າງໆ ໃສ່ແຟລຊໄດຣ ໄປເປີດບລູທູດ ຫຼືຫຍັງກໍວ່າໄປ ເຫັນບໍ່ລະ? ຟັງ ຕາຍໄປໃນບົດສວດມົນ ໄປສະຫວັນເດ້. ຕາຍນັ້ນແຫຼະ ຄວາມຄິດສຸດທ້າຍເຂົາຊິໄຫຼ ຄືທ່ອງນຳເລີຍໃນໃຈໄປເລີຍກໍໄດ້ ແລ້ວກໍຕາຍຊ້ຳ ລອຍຕາຍໄປລະ. ເປັນຈັ່ງຊັ້ນ ໄປຢູ່ສະຫວັນຊັ້ນນັ້ນຊັ້ນນັ້ນ. ຄວາມດີມັນມີຫຼາຍຢ່າງຢູ່ດອກ. ທີນີ້ມັນຊິໄປຮູ້ແຕກສານ ເພາະພາສາໃຈມັນຊິເຂົ້າໃຈຄວາມຮູ້ສຶກໄດ້ເລີຍ. ພາສາໃຈຄືເປັນຄວາມຮູ້ສຶກໄດ້ເລີຍນະ. ໄປຢູ່ສະຫວັນຊັ້ນນັ້ນຊັ້ນນີ້ ຕໍ່ມາພິກສຸຜູ້ຊົງລິດອາດຈະຂຶ້ນໄປສະແດງທຳຕາມສະຫວັນຕ່າງໆ ເຂົ້າໃຈບໍ່ລະ? ໃນວັນ 15 ຄ່ຳ ຫຼືຫຍັງກໍແລ້ວແຕ່ ແຕ່ບໍ່ກ່ຽວກັບມື້ຄ່ຳດອກວ່າ ບໍ່ກ່ຽວກັນເລີຍ ມັນຢາກໄປມັນກໍໄປ. ເພິ່ນພຸ້ນເດ້ ຄືຫຼວງປູ່ໝັ້ນ ຄືຫຼວງປູ່ບົວຈັ່ງຊີ້ ເພິ່ນຢາກໄປເພິ່ນກໍໄປ ມີຄວາມກ່ຽວຂ້ອງກັນ ຈັ່ງຊັ້ນແຫຼະ ເພິ່ນກໍໄປ ໄປເທດສະໜາ. ເອົາໄປເອົາມາ ທຶນຄືຫຍັງ? ທຶນຄືທີ່ເຮົາຊົງຈຳເອົາໄວ້ ທ່ອງຈຳເອົາໄວ້ແໝ. ນັ້ນລະເອີ້ນທຶນເດີມຈາກມະນຸດນີ້ແໝ ເຮັດໄວ້ແລ້ວນີ້ແໝ. ບັນລຸໂສດາກໍມີ ສະກິທາຄາກໍມີ ອະນາຄາກໍມີ ອະລະຫັນກໍມີ. ນີ້ແຫຼະຈັ່ງວ່າພາເຮັດເບິດທຸກຢ່າງ ພາພວກເຮົາເຮັດນັ້ນ. ສວດມົນກໍໃຫ້ສວດ ຊົງຊານກໍໃຫ້ຊົງ ຕົວຊົງຊານກໍ ຕົວສວດສາທະຍາຍຄຳສອນ ມັນຊິເປັນໄນຍະແຫ່ງການຮູ້ແຈ້ງ ໝາຍເຖິງປັນຍາ ໃຊ້ຄວາມພິຈາລະນາທາງວິປັດສະນາ ຫຼືໃຫ້ມັນຮູ້ຄວາມຈິງນັ້ນເອງ. ບໍ່ສວດກໍສວດໄວ້. ບັດນີ້ຖ້າເກີດວ່າເຮົາບໍ່ແນ່ຈັກຄົນຢູ່ໃນນີ້ ເຫັນບໍ່ລະ? ມາດີໆຈັ່ງຊີ້ລະ ບາດຊິຕາຍໄປຄິດເຖິງເລື່ອງອັນບໍ່ດີ ລົງນະລົກເລີຍເດ້. ຢ່າຄິດວ່າທານທີ່ເຮົາເຮັດໄວ້ບັກຫຼາຍໆ ກອງພູນໆຢູ່ນັ້ນ ພັນຢ່າງແສນຢ່າງກໍຊ່າງ ມັນບໍ່ລຸກຂຶ້ນມາຮັບເຮົາເລີຍເດ້. ເຮົາຕ້ອງຄິດເຖິງມັນເດ້ ເຂົ້າໃຈບໍ່ລະ? ພາວະນາກໍເໝືອນກັນ ເຮົາກໍຕ້ອງຄິດເຖິງລົມຫາຍໃຈເຮົານີ້ ຄິດເຖິງຄວາມຮູ້ສຶກໃນກາຍເຮົານີ້ເດ້. ມັນຢູ່ສ່ຽວດຽວໜຶ່ງເດ້ ມັນນ້ອຍໆໜຶ່ງເດ້ ບາດຊິຕາຍນັ້ນ. ນັ້ນລະ ຈັ່ງວ່າທຸກຄົນເລີຍວ່າ ສະມາທິຂອງເຮົານີ້ເປັນສະມາທິທີ່ລືມຕາ ບໍ່ໃຫ້ຫຼັບຕາ ບໍ່ໃຫ້ໄປຍຶດ ຄຳວ່າຫຼັບຕາ ບໍ່ໃຫ້ໄປຍຶດໃນທ່າທາງ ບໍ່ຕ້ອງໄປນັ່ງ ຫຼືໄປຫຼີກເລ່ນຢູ່ແຕ່ພຽງລຳພັງຜູ້ດຽວ ຢູ່ນຳໝູ່ນີ້ລະ ແຕ່ວ່າສາມາດຢູ່ກັບຕົວເອງໄດ້. ສຽງອຶກກະທຶກຄຶກໂຄມ ລຶ້ມຕຸ້ມຕ່ຳ ແຕ່ວ່າຄວາມຄິດເຮົາບໍ່ໄປຕາມສຽງນີ້ແໝ. ເຮົາຢູ່ໃນຄວາມຮູ້ສຶກຂອງເຮົາເອງໄດ້ນີ້ນະ ເຮົາບໍ່ໄປປຸງແຕ່ງຢາກໄລ່ເດ້ ມ່ວນເດ້ກໍບໍ່ເປັນ. ແຕ່ຮູ້ຢູ່ວ່າເຂົາເວົ້າຫຍັງ ຮ້ອງຫຍັງ ເພງກໍດີ ສຽງເຂົາເວົ້າກັນສະໜຸກສະໜານເຮຮາ ເຮົາກໍບໍ່ໄປໜວກຫູລຳຄານນຳເຂົາ ເພາະເຮົາບໍ່ຄິດ ເຮົາຢູ່ພີ້ກໍຮູ້ໄດ້. ນີ້ແຫຼະຈຶ່ງວ່າເນັ້ນຢ້ຳ ຄົນຊົງຊານຈະເລີນຊານ ມັນຊິຂ້າມເທວະດາເລີຍເດ້ ຂ້າມໄປເລີຍ ໄປພົມມະໂລກພຸ້ນເດ້. ອາຍຸຂອງພົມມະໂລກ ຕັ້ງແຕ່ພະມະກາຍິການີ້ ປະລິສັດຊາພຸ້ນນີ້ ມັນເປັນກັບພຸ້ນເດ້. ອັນພວກນີ້ຍັງວ່າມັນນັບມື້ນັບເວັນໄດ້ ເດືອນໄດ້ເດ້ ຈັກວ່ານະ ພວກສະຫວັນຊັ້ນຈາຕຸງ ຕາວະຕິງສານີ້ ຊັ້ນຍາມາ ຊັ້ນດຸສິດ ນິມມານ ແລະ ປະລະນິມນີ້ ມັນນັບໄດ້ຢູ່ເດ້. ແຕ່ວ່າໂຕນັ້ນມັນເປັນກັບ ມັນນັບບໍ່ໄດ້. ໂອກາດທີ່ຊິບັນລຸທຳນັ້ນ ຫຼືຈະເລີນຂຶ້ນໄປຂ້າງໜ້າໄດ້ເລີຍເດ້. ອາຍຸມັນຍືນກວ່າກັນເດີ. ກໍເລີຍວ່າ ອັນເຮັດເລ່ນໆ ເຮັດໜ້ອຍໆນີ້ ມີຜົນມາກ ມີອານິສົງມາກເດ້. ຈັ່ງບອກວ່າຜູ້ໃດມາຫາຫຼວງພໍ່ນັ້ນນະ ແຄ່ມາກາບຊື່ໆ ຢ່າມາດອກເນາະ. ຕ້ອງຝຶກໃຫ້ມັນເປັນຫັ້ນນະ ນະ ຝຶກ 5 ນາທີ 10 ນາທີ ມັນກໍເປັນດອກ. ເສຍເວລາຂີ່ລົດທັງໂດນກວ່ານັ້ນຕົວະເນາະ. ເສຍເວລາຂີ່ລົດມານີ້ແໝ ມາຮອດແລ້ວມັນຈະບືນໜີໂລດ ຟ້າວມີທຸລະໂລດ. ໂອ້ຍ ມັນຄືວ່າເຮັດແຕ່ໂດນໆພຸ້ນເນາະ. ວ່າໄປຝຶກເລື່ອງນີ້ ອຸອະອະເຂົ້າໂລດ. ວ່າບອກກິເລດຕັນຫາ ພະຍາມານຄື ຮູ້ຈັກວ່າອີ່ຫຍັງຄືພະຍາມານ? ອະພິສັງຂານມານ ຄວາມຄິດຕ່ຳໆ ມັນຊິລາກເຮົາອອກ ຮູ້ຈັກບໍ່ລະ? ມັນຊິ ໂອ້ຍ ຍາກ ມັນຊິຄິດເຖິງ ໂອ້ຍ ຫຼານບໍ່ມີຜູ້ຢູ່ນຳ ຊິໄປຮັບຫຼານໂຮງຮຽນ ຊິໄປ ມັນສາລະພັດ ແຕ່ມັນຊິຕົວະເຈົ້າຂອງເນາະ. ນັ້ນແຫຼະ ມັນເປັນບໍ່ຢາກຝຶກໂລດ ແຕ່ເຮົາວ່າໄປຝຶກນຳເດີ ຜູ້ນັ້ນຜູ້ນີ້ເດີນີ້. ຖ້າມາຫຼາຍຄົນທັງຄັກ ມີຜູ້ໜຶ່ງຕ້ອຍຂຶ້ນ ໂອ້ຍ ຂ້ອຍຊິຟ້າວໄປຮັບຫຼານເດ້ ໄປນຳກັນເບິດເລີຍ ແມ່ນບໍ່ລະ? ຈັ່ງຊັ້ນແຫຼ້ວ ຜູ້ໃດມາແລ້ວຢາກໃຫ້ເປັນເບິດ ແລ້ວຈັ່ງໄປຄ່ອຍພັດທະນາເອົາເອງ ໄປຕໍ່ຍອດເອົາເອງ ໄປຈະເລີນຂອງເຈົ້າຂອງເອງ ເຂົ້າໃຈບໍ່ລະ? ເຮົາຈັບຫຼັກມັນໄດ້ແລ້ວປຶບນີ້ ຂຶ້ນຢູ່ກັບເຮົາເຮັດໃຫ້ມັນຕໍ່ເນື່ອງ ນັ້ນແຫຼະ. ແລ້ວກໍເປັນວິຫາລະທຳ ເປັນເຄື່ອງຢູ່ ເຮັດໃຫ້ຈິດເຮົາມັນຕັ້ງໝັ້ນຢູ່ໃນກາຍຂອງເຮົາເອງແຫຼະ. ເຮົາກໍອາໄສຫຼັກສະຕິປັດຖານສີ່ນີ້ແຫຼະ ມາແນະນຳແຕ່ລະຄົນກໍດີ ຫັ້ນແຫຼ້ວ. ວ່າຜູ້ໃດມານະ ພວກຄູຝຶກເຂົາເສຍສະຫຼະໃຫ້ຢູ່ນີ້ກໍມີໃຫ້ຢູ່ແລ້ວ ມີຢູ່ສາມ ມີຢູ່ສີ່ພຸ້ນຕົວະ. ບອກວ່າໄປຝຶກນຳຜູ້ນັ້ນເດີ ຜູ້ນີ້ເດີ ຖ້າຜູ້ໜຶ່ງບໍ່ວ່າງກໍຜູ້ໜຶ່ງວ່າງ. ອັນວ່າບໍ່ວ່າງເຂົາກໍລ້າງຖ້ວຍລ້າງຈານຢູ່ ຫຼືເຂົາໄປປູກຕົ້ນໄມ້ ຫຼືຢູ່ເຂົາໄປເຜົາຂະຫຍະແດ່ ເທົ່ານີ້ໜຶ່ງເດ້. ແຕ່ວ່າຖ້າເອີ້ນວ່າມາຝຶກອັນນີ້ໃຫ້ແດ່ເດີ ເຂົາຟ້າວມາໂລດເດ້. ນັ້ນແຫຼະ ເຂົາຢາກໃຫ້ຄົນໄດ້ ເຂົາຢາກໃຫ້ຄົນເປັນ ກໍເລີຍມາໂລດ. ຜູ້ໃດຊິອັນນັ້ນອັນນີ້ກໍດີ ມາອົດເອົາແດ່ ຂີ່ລົດມາບັກຫຼາຍຊົ່ວໂມງ ສ່ຳຊິມາຝຶກແຄ່ 5 ນາທີນີ້ ບືນໜີໂລດເນາະ. ແປກປະຫຼາດບໍ່? ພວກເຈົ້າເຄີຍຄິດພໍ້ເຈົ້າຂອງແນວນີ້ບໍ່? 5 ນາທີ 10 ນາທີນີ້ ຍາກໂລດ. ນັດຜູ້ນັ້ນໄວ້ ນັດຜູ້ນີ້ໄວ້ໂລດ ມັນເປັນຫາຫຍັງເນາະ. ຜູ້ໃດກໍບໍ່ຄິດພໍ້ເດ້ແນວມື້ນີ້ ຂີ່ລົດມາຫັ້ນແຫຼະ. ຮູ້ຈັກວ່າຂີ່ລົດມາມັນເປັນຫຍັງ ຄືເປັນເລັວໆ ຫຼືວ່າເວົ້າພື້ນກັນ ເວົ້າພື້ນກັນ ສ້າງ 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 ສ້າງມາເນາະ. ມາຮອດແລ້ວກະຫາຕິໝ່ອງຫັ້ນໝ່ອງນີ້ ຈັ່ງຊັ້ນຈັ່ງຊີ້ໄປເດ້. ພໍດີມາກະກາບຫຼວງພໍ່ແລ້ວ ມາຊົມບາລະມີວ່າຊັ້ນ. ບໍ່ສ້າງເອົາເອງບໍ່ເປັນບໍ່ ຊິມາຊົມເຮັດຫຍັງເນາະ. ແຕ່ວ່າໄປຝຶກນຳຜູ້ນັ້ນເດີ ຜູ້ນີ້ເດີ ໃຫ້ຜູ້ນັ້ນພາໄປ ຜູ້ນີ້ພາໄປ ຍາກເຂົ້າມາໂລດ ຍາກເຂົ້າມາໃນຫົວໃຈໂລດ. ແປກປະຫຼາດບໍ່? ສົມຄວນແລ້ວລະທີ່ມັນເກີດທຸກຢູ່ນີ້ ສົມຄວນແລ້ວເນາະ. ບາງຄົນບໍ່ທັນໄດ້ຝຶກຫຍັງ ຖຽງສາກ່ອນແລ້ວ ເອົາຄວາມເຫັນເຈົ້າຂອງນັ້ນແຫຼະມາຖຽງ. ບໍ່ທັນໄດ້ເປັນຢູ່ຖຽງນະ ໂອ້ຍ ບໍ່ແມ່ນດອກ. ພວກຊານເຂົ້າຊານ ອັນນີ້ເປັນພົມລູກຟັກ ວ່າເດ້. ອຸ້ຍ ອວດເກັ່ງຄືຫຍັງນີ້ ມຶງເປັນພົມລູກນາ ມຶງຊິຟັກສ່ຳໃດດຽວນີ້ເນາະ. ກູຢ້ານແຕ່ມຶງໄປຫາມະຫາເວກີນະລົກຕິຫຼາຍກວ່າ. ໄປຫາຈຳນຳຕຳລາມາຊື່. ຂອງເຮົາມັນບໍ່ໄດ້ວ່າແນວນັ້ນ. ເອົາຕົວເອງເດ້ ຮັບປະກັນມາວ່າແຮງນະ ແຕ່ວ່າບໍ່ຮັບປະກັນ ເຂົ້າໃຈບໍ່ລະ? ເອົາຕົວເອງ ເຫັນເອງ ຮູ້ເອງມາສາກ່ອນ ມາບອກເປັນແນວທາງ. ຮັບປະກັນ ແຕ່ວ່າບໍ່ຮັບປະກັນ ເຂົ້າໃຈບໍ່ລະ? ບໍ່ຢືນຢັນຕັດສິນວ່າຜິດວ່າຖືກ. ຄົນຜູ້ນັ້ນຕ້ອງເຂົ້າໄປຮູ້ເອງ ເຫັນເອງ ເຫັນຈິງແລ້ວ ເຊື່ອກະຊ່າງ ບໍ່ເຊື່ອກະຊ່າງ ເດ້ ເຈົ້າຂອງເຫັນແໝ. ເປັນແລ້ວ ຊິວ່າແນວໃດກໍຕາມແລ້ວ ເຊື່ອບໍ່ເຊື່ອກໍຊ່າງ ມັນບໍ່ໄດ້ງຶດແໝເນາະ. ນັ້ນແຫຼະ ເນັ້ນຢ້ຳໃຫ້ຄັກປານນີ້ກໍ ວ່າຊັ້ນຊິດ່າຢູ່ເລີຍວ່າ ຊົ່ວຊາມນຳບັກເຂືອຫຼາຍ ຈັ່ງຊັ້ນຕົວະ. ສ່ຳໄປຝຶກ 5 ນາທີ 10 ນາທີ ມັນຊິຕາຍເຂົ້າໂລດເດ້. ໂອ້ຍ ມັນດີ້ນພວດໆເຂົ້າ ມັນຢາກເມືອ. ມຶງຢູ່ຫັ້ນມາແຕ່ເກີດແລ້ວ ມັນເປັນຫຍັງຄືຢາກເມືອຄັກແທ້ເນາະ ເຈົ້າງຶດບໍ່? ໂອ້ຍ ເປັນຕາຟ້າມືໃສ່ບັ້ງຫູຄືຫຍັງ ດີ້ນອອກໂລດ ຮ້ອນຮົນກະວົນກະວາຍເຂົ້າໂລດ. ອົດເອົາແນ່ລະເວີຍ. ຂອງເຮັດງ່າຍໆ ແຕ່ວ່າມີຜົນມາກ. ເຮັດງ່າຍໆ ຕະຫຼອດຊີວິດ ໃຜຊິມາບອກຄັກປານນີ້ດຽວນີ້ເນາະ. ເວົ້າລະອຽດເບິດທຸກກິທຸກກີ ທຸກຂັ້ນທຸກຕອນເອົາໂລດ. ຄວາມຮູ້ສຶກແບບໃດແບບໃດບອກໄດ້ຈົນເບິດ. ປານນັ້ນຍັງບໍ່ໄດ້ເຫັນຄວາມສຳຄັນຂອງເຈົ້າຂອງຢູ່. ບໍ່ແມ່ນສຳຄັນຫຼວງພໍ່ນີ້ເດ້. ຫຼວງພໍ່ນີ້ກໍບໍ່ໄດ້ສຳຄັນຄືກັນເດ້. ເອົາຕ່າງໆ ຄວາມຮູ້ຂອງພຸດທະເຈົ້າໄດ້ມາສອນນັ້ນນະ. ກໍເອົາປະສົບການຕົວເອງມາປະກອບນຳຊື່ໆເດ້. ນັ້ນແຫຼະ ໃຫ້ຄວາມສຳຄັນຕົນເອງແດ່. ຄິດເຖິງໝ່ອງມັນຕາຍນີ້ນະ ໃຜກໍເລີຍເນາະ. ມັນຊິລວຍໄປຫາໂຄດພໍ່ໂຄດແມ່ຫຍັງກະດໍ້ ແຕ່ນັ້ນກໍລວຍໄປຕາຍໜຶ່ງນີ້ລະ. ມັນຊິຂົ່ມເຫງລັງແກ ກິນເລືອດກິນເນື້ອກັນ ລັງແກຂົ່ມເຫງກັນໄປຫຍັງຄັກແທ້. ສຸດທ້າຍແລ້ວມຶງກໍຕາຍຄືເກົ່າຫັ້ນຕົວະ ແມ່ນບໍ່ລະ? ມັນຊິຕາຍເລັວ ຫຼືຊິຕາຍໄປທາງສຸຄະຕິ ຫຼືທຸກຄະຕິ? ສຸຄະຕິຄືມີມະນຸດ ແລະ ສະຫວັນເປັນທາງໄປ, ທຸກຄະຕິກໍນັ້ນແຫຼະ ມະຫາອະເວຈີນັ້ນແຫຼະ ນະລົກ ເປດ ກັບສັດເດຍລະສານ ຈັ່ງຊັ້ນແຫຼະ. ຝຶກເອົາເອງນີ້ລະເວີຍ. ບາດນີ້ບຸນມັນບໍ່ໄດ້ໄປແຕ່ຫາໃຊ້ເງິນອີ່ຫຍັງປານນັ້ນເດ້ ວ່າບໍ່ລະ? ບຸນຄືຄວາມສະຫງົບເຢັນພາຍໃນໃຈຂອງເຈົ້າຂອງເອງ ອັນເກີດຈາກການພາວະນານີ້ ບໍ່ໄດ້ໃຊ້ເງິນເດ້ ໃຊ້ຄວາມຄິດເຈົ້າຂອງນີ້ ຄິດເຂົ້າມາເຖິງລົມຫາຍໃຈ ຄິດເຂົ້າມາຢູ່ໃນອຸນາໂລມ ຄິດເຂົ້າມາເຖິງຄວາມຮູ້ສຶກຂອງເຈົ້າຂອງເອງ ຄວບຄຸມຄວາມຮູ້ສຶກໃຫ້ເກີດກາຍເປັນຄວາມຮູ້ສຶກທີ່ເປັນອຸເບກຂາສາກ່ອນຕົວະ. ນີ້ແຫຼະບຸນແໝ ສະຫງົບເຢັນ ໄມ່ຮ້ອນກະວົນກະວາຍ ໃນຄວາມຢາກໄດ້ດີມີເປັນກັບສິ່ງໃດ. ນີ້ແຫຼະບຸນແໝ ນີ້ຕ່າງຫາກ ບໍ່ຫາແຕ່ໃຊ້ເງິນດອກ. ກະຊັ້ນ ຢາຈົກ ບໍລິໂພກ ຂໍທານ ເຂົາຊິເປັນອະລະຫັນໄດ້ບໍ່? ແມ່ນບໍ່ລະ? ເຂົາຊິບັນລຸໂສດາ ສະກິທາຄາ ອະນາຄາໄດ້ບໍ່? ສຸປະພຸດທະ ລາວເປັນໂລກເລື່ອນຕົວະ ລາວຊິໄປເຂົ້າໄປຂໍກິນໃນວັດ ມື້ນັ້ນຄົນຫຼາຍ ລາວບໍ່ກ້າເຂົ້າໄປ ລາວກໍເລີຍນັ່ງຟັງທຳພະພຸດທະເຈົ້າສະແດງ ບັນລຸພະໂສດາບັນໄດ້ ອອກມາລະຮຶມເພງເລີຍ ຫຶມໆ ມານຳທາງເລີຍ. ພະອິນແປງ ກູໄປທົດລອງເບິ່ງກັນນາ ເປັນໂລກເລື່ອນພ້ອມເດ້. ພະອິນແປງລົງມາຊິທົດສອບທົດລອງ ຖາມນັ້ນຖາມນີ້ແລ້ວຮຽບຮ້ອຍກໍວ່າ ເປັນຂໍທານ. ຂໍທານຄືຊິຍາກລຳບາກເນາະ ທີ່ຢູ່ອາໄສກໍບໍ່ມີ ເງິນທອງກໍບໍ່ມີ ຄືຊິທຸກຍາກລຳບາກ. ເອົາຈັ່ງຊີ້ບໍ່ນີ້ ຂ້ອຍຊິເອົາທອງໃຫ້ເຈົ້າເຫຼັ້ມກຽນໜຶ່ງເລີຍນີ້ ເນຍ ເຕັມຢູ່ນີ້ ເບິ່ງອາກພາກຢູ່ນີ້ ໃຫ້ເຈົ້າເວົ້າຫຼິ້ນໆກໍໄດ້ເດີ ວ່າພະພຸດ ພະທຳ ພະສົງບໍ່ແມ່ນຂອງຈິງ ບໍ່ມີຈິງດອກ. ເຈົ້າບໍ່ຕ້ອງເວົ້າຈິງໆຈາກໃຈເຈົ້າດອກ ເຈົ້າເວົ້າຫຼິ້ນ. ວ້າຍ ດ່າພະອິນເລີຍແຫຼ້ວ ຈັ່ງຊັ້ນລະ. ແລ້ວອັນໃດມັນມີຄ່າກວ່າກັນລະ? ກໍເລີຍເອີ້ນວ່າ ບໍ່ໄດ້ກ່ຽວກັບເສດຖີ ບໍ່ໄດ້ກ່ຽວກັບຢາຈົກ ບໍລິໂພກ ຂໍທານເດ້ ຂອງພວກນີ້ ບໍ່ເລືອກຍິງ ບໍ່ເລືອກຊາຍ ບໍ່ເລືອກອາຍຸພ້ອມ ໄດ້ທັງນັ້ນ ຢູ່ທີ່ສະຕິເຈົ້າຂອງນ້ອມເຂົ້າມາ ຝຶກຫັດໄປ. ຄຳວ່າບຸນນີ້ບໍ່ແມ່ນວ່າໃຊ້ເງິນຊື້ເອົາເດ້ ບໍ່ແມ່ນ. ບຸນອັນເກີດຈາກການໃຫ້ທານຈັ່ງຊີ້ ຖ້າຄົນທານເປັນກໍເປັນບຸນ ທານບໍ່ເປັນກໍເປັນທຸກ ນັ້ນແຫຼະ. ຫຼາຍໆຢ່າງທີ່ນຳມາໃຫ້ພວກເຮົາຄິດພໍ້ເຈົ້າຂອງເອງ ຄິດຫາເຈົ້າຂອງເດ້ ບໍ່ແມ່ນຄິດເຖິງຫຼວງພໍ່ເດ້ ບໍ່ແມ່ນຄິດວ່າເວົ້າຜິດເວົ້າຖືກຢູ່ນີ້ເດ້ ຄິດໃສ່ເຈົ້າຂອງ ປະສົບການຊີວິດຈິງຂອງເຈົ້າຂອງເອງເດ້ ວ່າເຈົ້າຂອງເປັນແບບນັ້ນບໍ່. ບາງຄົນຊັງຫຼວງພໍ່ຄືຮຽບນີ້ເດ້ ເນາະ. ຟັງໄປຟັງມາມັນເຂົ້າໃຈເດ້ບາດນີ້ ເອີຍ ອັນໃດກໍເວົ້າໃຫ້ແຕ່ກູ ມັນຍອມຮັບເດ້ບາດນີ້ ແມ່ນຄວາມເພິ່ນເບິດເດ້ເນາະ. ບາງຄົນກໍມານຳດ່າເດ້ ມາຫຼວງພໍ່ນີ້ແຫຼະດ່າ ຫຼວງພໍ່ດ່າເລີຍມົດລູກເຂົ້າໄປອີກ ແລ້ວຕັດສິນ ບໍ່ເຈັບບໍ່ປວດ ແຕ່ຕັດສິນ ແຕ່ເພາະລາວບໍ່ມີສະໝອງ ລາວເປັນສະໝອງຫີນ ຫີນລູກລັງໃຫຍ່ໆແໝ ກ້ອນຄູລູຢູ່ນັ້ນແໝ ຊັ້ນແຫຼະ. ຝຶກເອົາ ເຮັດເອົາ ສ່ຳມັນມີຜູ້ບອກ ຜູ້ແນະນຳໃຫ້ ບອກເບິດທຸກຄວາມຮູ້ສຶກ. ຄຳວ່າຄວາມຮູ້ສຶກ ຄວາມຮູ້ສຶກຂອງປີຕິ ຮຽກວ່າປີຕິທັງຫ້າກໍບອກໄດ້ ແມ່ນບໍ່ລະ? ບອກເບິດ ນັ້ນແຫຼະ. ຄຸດຕະກາປີຕິເປັນໃດ? ຂົນລຸກຂົນພອງສະຫຍອງເກົ້າ ຂົນຄີງລຸກວືບວາບ ແບບນັ້ນແບບນີ້ ໜ້າຕຶງໜ້າຊາກໍບອກໄດ້. ຄະນິກາປີຕິ ອັນນີ້ເປັນປີຕິທີ່ມັນຈຸກອົກນ້ຳຕາໄຫຼ ນີ້ຄືປີຕິອັນນີ້ ນີ້ກໍບອກຄວາມຮູ້ສຶກນີ້ຊື່ວ່າຈັ່ງຊີ້ ປີຕິນີ້ຊື່ວ່າຈັ່ງຊີ້. ຜະລະນາປີຕິ ໂຍກໂຄງ ຫຼືສັ່ນໄປສັ່ນມາ ຮຽກຜະລະນາປີຕິ. ຄວາມຮູ້ສຶກນີ້ຊື່ວ່າປີຕິແບບນີ້ ເຫັນແສງສະຫວ່າງ ວູບໆວາບໆ ຫຼືເຫັນວັບໆແວມໆ ນັ້ນໆນີ້ໆ ປີຕິແບບນີ້ຊື່ວ່າແບບນີ້. ການເຫັນແບບນີ້ ອຸພົງຄາປີຕິ ກາຍລອຍຂຶ້ນ ຄືປີຕິແບບນີ້. ບອກໄດ້ເບິດທຸກອັນນັ້ນໂລດ. ເລີຍກວ່ານັ້ນເຂົ້າໄປອີກກໍບອກໄດ້ບາດນີ້. ໂອ້ຍ ມັນຢາກໃຫ້ຄົນໄດ້ດີຄັກເນາະ ແມ່ນບໍ່? ຈັກເຂົາເປັນໃຜ ເປັນພໍ່ເປັນແມ່ກໍບໍ່ແມ່ນເນາະ. ຄຸມຄົນໄປຝຶກຄືຫຍັງເດ້ ເປັນຕາເລັດໂຕນເນາະ. ຕາສິນເຈົ້າເລັດໂຕນຂ້ອຍວະ ເຈົ້າກໍໄຫ້ແດ່ເດີ ເລັດໂຕນ. ຄຸມຄົນ ທັງດ່າ ທັງປອບໃຈ ແມ່ນບໍ່ລະ? ຝ່າມືໃສ່ກົກຫູພ້ອມ ແລ້ວກໍໂອເອົາພ້ອມ. ນັ້ນແຫຼະ ຢາກໃຫ້ເຫັນຄຸນຄ່າຂອງເຈົ້າຂອງ ບໍ່ແມ່ນເຫັນຄຸນຄ່າຂອງຫຼວງພໍ່ອັນນີ້ເດ້. ຫຼວງພໍ່ນີ້ບໍ່ມີຄ່າເດ້. ບໍ່ມີຄວາມໝາຍ ໄຮ້ຄ່າ ບໍ່ມີຄ່າຫຍັງ. ເຈົ້າຂອງນັ້ນແຫຼະ ຕ້ອງຝຶກໄປສາກ່ອນ ຝຶກໄປ ຢ່າເພິ່ງຕ້ານເຖາະ. ພາສາຢູ່ກັບບ້ານມັນເຮັດອີ່ຫຍັງເດ ດຽວນີ້ເນາະ. ຂອງເຂົາມັນຄຸກຄີຢູ່ໃນທຳນີ້ເດ້. ເປີດໜັງສືເບິ່ງ ຟັງແດ່ ເປີດອ່ານເບິ່ງແດ່. ຊຸມື້ຍັງເປີດ ຍັງອ່ານ ຍັງຟັງຢູ່ເດ້. ຍັງຟັງຢູ່ຫັ້ນແຫຼະ. ເປັນຈັ່ງຊັ້ນ ລາວຟັງກໍໃຄ່ຄວນເອົາເອງ ໃຄ່ຄວນກັບໄປກັບມາ ເໝືອນທົບທວນບາງຢ່າງນັ້ນແຫຼະ ທົບທວນ. ບາດຊິເອົາມາເວົ້າກໍເວົ້າບໍ່ອອກ ບາດເວົ້າກໍເວົ້າໄປເລີຍ. ມັນເປັນຕາຊັງຄືຫຍັງເດ້ ຈຳໄດ້ເບິດເດ້ ພະໄຕປິດົກຢູ່ຜູ້ດຽວນັ້ນ. ບາດຊິເອົາມາເວົ້າ ເວົ້າບໍ່ໄດ້ ມັນຕາງຶດບໍ່ລະ? ຈຳໄດ້ເບິດ ໄດ້ຫຼາຍກວ່ານັ້ນອີກ. ມານອກພະໄຕປິດົກກໍຈຳໄດ້ ຢູ່ຜູ້ດຽວກັນໄດ້ເບິດ ເອົາໂລດຫາມຶງນີ້. ບາດຊິເອົາມາເວົ້າສູນສາຄົນ ຈຳບໍ່ໄດ້ ດ່າເຂົາ ຄືເມື່ອກີ້ນະ ຈຳບໍ່ໄດ້ ດ່າອັນອາຈານນົນເມື່ອກີ້ນີ້. ໂອ້ຍ ກໍມີສະໝອງເອີຍ ຕັ້ງແຕ່ເຈົ້າຂອງຈຳບໍ່ໄດ້ ພໍແຕ່ມັນຈຳໄດ້ແລ້ວ ຈັ່ງແກ້ຕົວເອົາ ຢາກວ່າລະ. ຕ້ອງຈັ່ງຊັ້ນຕົວະເນາະ ລາສິນ. ເຈົ້າຂອງຈຳບໍ່ໄດ້ ດ່າຜູ້ອື່ນ ວ່າເຂົາຈຳບໍ່ໄດ້ເດີ. ນັ້ນແຫຼະ ຖ້າເຮົາຊິຄິດເຖິງຕອນທີ່ພຸດທະເຈົ້າເພິ່ນສະແດງທຳມະຈັກກັບປະວັດຕະນະສູດເນາະ ເທວະດາບັນລຸອະລະຫັນ 18 ໂກດແມ່ນບໍ່? 18 ກໍຄື 180 ລ້ານອົງເນາະ. ແລ້ວເທວະດາເຫຼົ່ານັ້ນເອົາຄວາມຮູ້ມາຈາກໃສ? ພຸດທະເຈົ້າກໍຄືຫົວກະເພິ່ງຊິຕັດສະຮູ້ ກະເພິ່ງຊິສະແດງທຳເປັນຄັ້ງແລກແມ່ນບໍ່ລະ? ໃນວັນສະແດງທຳມະຈັກກັບປະວັດຕະນະສູດ ມີພະອັນຍາໂກນທັນຍະຜູ້ດຽວບັນລຸໂສດາບັນ ໝາຍເຖິງຕໍ່ໜ້າ. ບັດນີ້ພວກອື່ນບັນລຸຢູ່ບໍ່? ບັນລຸ. ເທວະດາພວກສາຕາຄິລາຕິຍັກ ເຫມະວະຕາຍັກ ບັນລຸໂສດາບັນເຍອະແຍະເລີຍ ແຕ່ວ່າບໍ່ໄດ້ນຳເຂົ້າມາເວົ້າປານໃດ ກໍເລີຍໄປນຳພະສູດຂອງນາງອີ່ຫຍັງນະ ກາລີຫຍັງຫັ້ນລະ ແມ່ຂອງພະໂສນະກຸຕິກັນນະນະ ໃຊ່ບໍ່ລະ? ກໍເລີຍນຳພະສູດຕົວນັ້ນ ແລ້ວກໍນຳພະສູດມະຫາສະໄໝນີ້ ມາເປັນເຄື່ອງປະກອບພ້ອມ ທີ່ພວກເຮົາບໍ່ຈັກດອກ ແຕ່ທ່ອງໄປຈັ່ງຊັ້ນແຫຼະເນາະ. ມີແຕ່ກະປິລະວັດຖຸສະບິງ ມະຫາວະເນ ມັດຕາສະພິກຂຸສັງເຄນະ ສະຕິງ ປັນຈະພິກຂຸ ມັນເວົ້າທ່ອງມ່ວນໄປຊື່ໆເນາະ ມັນມ່ວນໆເດ້ເນາະ. ແມ່ນບໍ່? ໂອ້ຍ ຈັ່ງແມ່ນກໍໄປດອກ ຫານີ້ ຮອດຍາມທຳວັດມາຂີ້ຄ້ານ ຄືຊິຕາຍນີ້. ພວກຈັ່ງຊີ້ນີ້ລະ ໂອ້ຍ ໂລດ ຊິມາກັນເລີຍ ຈັກເປັນອີ່ຫຍັງ. ເພິ່ນມັກແຕ່ທ່ອນນັ້ນແຫຼະ ຊຸຕິມັນໂຕ ວັດດາມະໂຕ ຍັດສາສີໂນ ໂມທະມານາ ອະພິກາມຸງ ພິກຂຸນັງ ສະມະຕິງ ວະນັງ ຫັ້ນເນາະ. ເປັນຊັ້ນແຫຼະ ດ່າແຕ່ເຂົາ ແຕ່ເຂົາຄ້ານບໍ່ຄ້ານດອກວ່າ ກໍດ່າຄືເກົ່າລະ ຜູ້ໃດບອກໃຫ້ມາເກີດ ພວກເອດເຮດ ພວກເຖົ້າໆນີ້ ຈົນເຊົາໃສ່ອອຍອອບອຸລານແລ້ວບໍ ຫຼືໃສ່ຍີ່ຫໍ້ໃໝ່ ມັນຈັ່ງມີອໍຣາ ສຽກຫົວຕົວະ. ອ່ານຫຍັງ ອັນເພິ່ນສັ່ງຂອງມາ ຟ້າວແລ່ນມາ ມີແຕ່ຄຣີມບຳລຸງຜິວ ບຳລຸງຜິວ ບຳລຸງມົດລູກ. ໂອ້ຍ ໄປອອກລູກກັບໃຜ ເຕບເສບຢູ່ໃຜກໍເລີຍ ເພິ່ນຄືໄກ່ງວງນີ້ເນາະ ຕາສິນ ຈັ່ງຊັ້ນແຫຼ້ວ ກໍເປັນຕາແລຕົນເນາະ ຄືໄກ່ງວງໂລດນະ ເຕະເສະຢູ່ເດ້ ໜັງໜຽງມັນຍານໆຢູ່ເດ້ ຕຶກ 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 ກະຕັກ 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 ດຽວເບິ່ງແຕ່ລະຄົນ ເອີຍ ບາດນີ້ເຄື່ອງສຳອາງນັ້ນນະ ມີຕັ້ງແຕ່ແບຣນເນມ ແຕ່ເຂົາໃຊ້ບໍ່ໃຊ້ດອກ ຄັນດ່າເນາະ ໃຊ້ ເປັນຫຍັງຊິບໍ່ໃຊ້? ຄືເຄື່ອງຊັກຜ້າແລ້ວ ເສື້ອບັກກະແລັງຕົວດຽວ ກຸງລຸງ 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 ຖືນ້ຳຈາກ ຈາກອອກ ເອົາເຊືອກໄວ້ໃນຫ້ອງນ້ຳຂອງໃຜຂອງມັນອີກຕ່າງຫາກ ຢ້ານຫຼວງພໍ່ດ່າ ຄືວ່າເອົາຄົນໃຊ້ມານຳ ຫຼາຍຢ່າງຢູ່ເດ້ ຊ່ອນເລັ້ນຢູ່ເດ້ນີ້ເນາະ ວ່າຫຼວງພໍ່ຊິບໍ່ຮູ້ຊິໄດ້ບໍ່ ວ່າທ່ານເວົ້າຊື່ໆເນາະ ຕັ້ງແຕ່ຖ້ວຍຊາມອີ່ຫຍັງຕ່າງໆ ກໍຍັງເອົາໄປຊ່ອນໄວ້ເດ້ເຈົ້າຂອງ ມື້ໃດດ່າຈະເອົາຄືນມາເດ້ ແມ່ນບໍ່ລະ? ພວກຊ້ອນສ້ອມມີດ ຫຼືເຄື່ອງປຸງຕ່າງໆ ມັນຄືຫາຍດູແທ້ ພວກເຂົານີ້ລະໄປປຸງກິນ ແລ້ວ ມັນຕາຊັງບໍ່ພວກເຈົ້າວ່າເນາະ? ຈະເຮັດໜ້າຍາກຫຼາຍ ຜູ້ນັ້ນລະ ຜູ້ໜ້າຍາກໆລະເອົາ ຢາກຫົວຕົວພວກນີ້ ໃຫ້ຄິດເຖິງຄວາມຄິດເຈົ້າຂອງວ່າເຮົາ ຄົນເຮົານະ ເວລາມັນພໍໃຈ ມັນມີຄວາມສຸກ ກໍເກີດຈາກຄວາມຄິດເດ້ ເວລາມັນມີຄວາມທຸກ ຄວາມບໍ່ພໍໃຈ ກໍເກີດຈາກຄວາມຄິດຄືກັນ ເຮັດຈັ່ງໃດໃນຄວາມຄິດນີ້ຊິບໍ່ສຸກບໍ່ທຸກເກີດຂຶ້ນແມ່ນ? ກໍຄິດເຖິງລົມຫາຍໃຈ ຊົງຢູ່ໃນຫັ້ນ ແລ້ວກໍເກີດຄວາມຮູ້ສຶກອຸນາໂລມເກີດຂຶ້ນ ກໍວ່າໄປເຮັດໄປນັ້ນແຫຼະ ເວົ້າມາຕະຫຼອດ ເບື້ອງຕົ້ນກໍເວົ້າວິທີຂອງການເກີດຂອງໝູ່ສັດແລ້ວເດີ ວິທີການເກີດຂອງເຈົ້າຂອງເອງນັ້ນແຫຼະ ວ່າການເກີດເປັນແບບໃດ ຈິດສຸດທ້າຍກ່ອນຊິຕາຍເຮົາຄິດເຖິງຫຍັງ? ຄິດເຖິງຮູບບຸກຄົນສັດສິ່ງຂອງຢູ່ແລ້ວ ອັນເປັນອະດີດເດ້ ບໍ່ໄດ້ຄິດເຖິງອະນາຄົດດອກ ອະນາຄົດມັນຄິດບໍ່ໄດ້ ເອົາແມ້ພວກເຈົ້າຄິດວ່າຊິເຮັດຫຍັງມື້ອື່ນ ເອົາ ຖ້າຄິດໄດ້ ບໍ່ໄດ້ ເປັນຈັ່ງຊັ້ນ ຄິດບໍ່ໄດ້ດອກ ມັນບໍ່ທັນໄດ້ບັນທຶກ ມັນບໍ່ທັນໄດ້ເປັນສັນຍາ ບໍ່ທັນໄດ້ເປັນເລື່ອງທີ່ຜ່ານ ບໍ່ລະ? ເອົາ ມື້ອື່ນເວລາທ່ຽງຊິເຮັດຫຍັງນີ້ ເອົາ ຖ້າຄິດໄດ້ ບໍ່ໄດ້ ນັ້ນແຫຼະ ຈັ່ງວ່າຈັບຈຸດເອົາໂລດ ບາດນີ້ພວກເຮົາບໍ່ຕ້ອງໄປບຳເພັນຫຍັງຍາກດອກ ເຮົາກໍເຮັດຜິດເຮັດຖືກມາຫຼາຍຢ່າງຫຼາຍອັນແລ້ວ ພະພຸດທະເຈົ້າເພິ່ນກໍເຮັດລອງຜິດລອງຖືກມາຫຼາຍຢ່າງແລ້ວ ເພິ່ນມາຈັບເອົາ ສະໄໝເພິ່ນທີ່ເປັນເດັກນ້ອຍ 7 ຂວບເນາະ ນັ່ງສະມາທິຢູ່ຮົ່ມໝາກຫວ້າ ເຫັນບໍ່? ໂອ້ ມັນວາງຈິດເປັນກາງແບບນີ້ ແລ້ວກໍໃຫ້ຮູ້ເທົ່າທັນຄວາມຄິດແບບນີ້ ອໍ ເປັນແບບນີ້ເອງ ເພິ່ນເຮັດເບິດທຸກຢ່າງ ເພິ່ນເຮັດເພື່ອວ່າຊິນຳມາບອກພວກເຮົາວ່າຢ່າເຮັດວິທີນີ້ເດີ ມັນຜິດ ມັນເປັນກາມະສຸຂະລິການຸໂຍກ ມັນເປັນອັດຕະກິລະມະຖານຸໂຍກ ມັນທໍລະມານກາຍຈົນເກີນໄປ ເປັນທຸກ ຢາກເກີນໄປ ເປັນທຸກ ທີ່ເພິ່ນລອງຜິດລອງຖືກ ລອງມານີ້ ເຮັດມາເປັນ ມາບອກພວກເຮົາວ່າຢ່າເຮັດແບບນີ້ເດີ ຊື່ໆເດ້ ຈັ່ງຊັ້ນແຫຼະ ໄປນັ່ງສະມາທິຢູ່ພູເຂົາຫິມະໄລ ບໍ່ໄດ້ນຸ່ງຫຍັງເດ້ ຢູ່ 6 ເດືອນ ເຂົ້າຊານໃນການລົງຢູ່ໄປໃນນ້ຳ 3 ປີ ທຳມະດາບໍ່? ນີ້ບໍ່ເວົ້າເລື່ອງຫຼິ້ນເດ້ ຊານີພຸດທະ ບໍ່ມີຜູ້ໃດສະເໝີເໝືອນຢູ່ແລ້ວ ອັນນີ້ເປັນພວກພຸດທະປະເພນີທີ່ເຂົາເຈົ້າຕ້ອງມີຢູ່ແລ້ວ ເອີ້ນວ່າຊານີພຸດທະ ຕ້ອງມີຄວາມຄ່ອງ ຄ່ອງເຖິງ 42 ແສນໂກດສະມາບັດພຸ້ນ ໂອ້ຍ ບັດດຽວກໍມັນໄດ້ເທົ່າໃດພວກນີ້ ຢູ່ຫັ້ນເນາະ ສະມາບັດ 8 ນີ້ກໍເປັນທົ່ວໄປແລ້ວ ອັນ 42 ແສນນັ້ນ ໂອ້ຍ ໃຜຈະໄປເຮັດໄດ້ເນາະ? ນັ້ນລະເດີ ຈື່ເອົາ ແຕ່ລະຄົນນັ້ນນະ ພະຍາຍາມເຝົ້າຄວບຄຸມຄວາມຄິດເຈົ້າຂອງ ຄືຈັ່ງປຽບທຽບກັບເທວະດາບັນລຸທຳ ສະໄໝເພິ່ນສະແດງທຳມະຈັກກັບປະວັດຕະນະສູດຄັ້ງດຽວ ເທວະດາບັນລຸທຳ 180 ລ້ານອົງ ບັນລຸອະລະຫັນໄດ້ 180 ລ້ານ ບັນລຸອະນາຄາມີບໍ່? ມີ ສະກິທາຄາມີບໍ່? ມີ ໂສດາບັນມີບໍ່? ມີ ໃນເມື່ອນັ້ນ ຄົນທີ່ບັນລຸໂສດາບັນ ຄືນາງກາລີ ໂສນະກຸຕິກັນນະ ແມ່ຂອງພະໂສນະນັ້ນແຫຼະ ຊຶ່ງພະໂສນະເປັນລູກສິດຂອງພະມະຫາກັດຈາຍະນະ ຢູ່ເມືອງອຸເຊນີ ມັນໄກ ແລ້ວມັນກໍຊິບັນທຶກທັງເບິດ ກໍບັນທຶກບໍ່ໄດ້ລະເນາະ ສະໄໝນັ້ນບໍ່ທັນໄດ້ມີຜູ້ຈຳປານໃດ ພະອານົນບໍ່ທັນບວດເດ້ ພະອານົນມາຂໍຟັງທຳທີຫຼັງເດ້ນີ້ ຍິ່ງກວ່າຄອມພິວເຕີອີກເດ້ ວ່າອານົນນະ ຄອມພິວເຕີໄຟຟ້າບໍ່ມາ ມັນກໍສະແດງບໍ່ໄດ້ ມັນເອີເລີ ແຕ່ພະອານົນໄດ້ເບິດ ເກັ່ງຄັກ ນັ້ນລະ ພູດເຖິງວ່າ ຄວາມສັ່ງສົມສິ່ງທີ່ເປັນກຸສົນ. ນີ້ເປັນຫຍັງພະພຸດທະເຈົ້າຄືເນັ້ນຢ້ຳ ສັບພະປາປັດສະ ກະຕັງ ກຸລະສຸປະສຳປະທາ ສະຕິຈະ ປະໂລຕັມນັງ ເອຕັງ ພຸດທານະ ສາສະນັງ. ຈົ່ງທຳຈິດໃຫ້ຂາວຮອບ ໝາຍເຖິງວ່າຢ່າໄປຄິດເຖິງເລື່ອງທີ່ມັນເປັນຄວາມກັງວົນເຖາະ, ຄິດເຖິງສະເພາະສິ່ງທີ່ມັນເປັນບຸນເປັນກຸສົນ, ຄິດເຖິງແລ້ວເກີດຄວາມສະຫງົບລົມເຢັນ ເປັນປະໂຫຍດ. ຈັ່ງຊີ້ເປັນບຸນເປັນກຸສົນໄປໃນພາຍພາກໜ້າ. ພວກເຮົາກໍສັ່ງສົມສິ່ງນີ້ໄວ້. ຫຼັງຈາກຄວາມເຄີຍຊິນໃນການຄິດ ໃນການທຳ ໃນການພູດ ສິ່ງເປັນກຸສົນ ມັນກໍໄປເກີດເປັນເທວະດານີ້ ວ່າລະ. ນັ້ນແລ້ວ ເພິ່ນວ່າ ຈົ່ງທຳບຸນລະບາບ ມັນສັ້ນໂພດເນາະ. ທຳມະ ໂອວາທະປາຕິໂມກ ເຮົາເຫັນໃນໜັງສືທົ່ວໄປ ແປໜ້ອຍໆໜຶ່ງເດ້ ຈົ່ງທຳບຸນລະບາບ ຈົ່ງທຳຈິດໃຫ້ຂາວຮອບ ປອດຈາກອະກຸສົນທັງປວງ. ແນ່ ນີ້ເປັນຄຳສັ່ງສອນຂອງພຸດທະເຈົ້າທຸກພະອົງ ພຸດທານະ ສາສະນັງ. ຈັ່ງຊັ້ນແຫຼະ ຫຼາຍຢ່າງຢູ່ ທີ່ພວກເຮົາບໍ່ເຂົ້າໃຈ. ບັດນີ້ເຮົາຄິດຕັ້ງແຕ່ແນວມັນດີໄວ້ ໂອ້ຍ ດີໂລກກັບດີນັ້ນກໍມັນຊິປົນກັນອີກລະເນາະ. ຄິດສິ່ງໃດກໍຊ່າງທີ່ມັນເປັນໄປໃນການບຽດບຽນທຳລາຍຜູ້ໃດຜູ້ໜຶ່ງ ເສຍຊີວິດ ແລະ ຊັບສິນ ທັງຄົນ ແລະ ສັດ ນັ້ນເອີ້ນວ່າດີ. ຄິດໄປ ພູດໄປ ທຳໄປເດ້. ຖ້າຄິດແລ້ວມັນກໍພູດດີ ທຳດີຊັ້ນຕົວະເນາະ. ຊັ້ນແລ້ວ ເພິ່ນຈັ່ງມາບອກ ຂັນຕິປະລະມັງຕະໂປ ຕິຕິກຂາ ນິບພານັງປະລະມັງວັດທັນຕິ ພຸດທານີ້ ເຫັນບໍ່ນີ້? ໝາຍເຖິງພຸດທະເຈົ້າທຸກພະອົງກໍສັ່ງສອນມາແບບນີ້ແຫຼະ. ນັ້ນແລ້ວ ຈະເປັນອະວິຕະກັງ ອະວິຈາລັງ ວິເວກະຈັງ ປີຕິສຸຂັງ ປະຖະມັງຊານັງ ອຸປະສະມະຈັກ ກໍວ່າໄປ. ເພິ່ນໃຫ້ລະອະກຸສົນອອກຈາກຈິດ ແລ້ວເປັນຜູ້ມີວິຕົກ ແລະ ວິຈານ ໝາຍເຖິງຢູ່ກັບລົມຫາຍໃຈເຂົ້າອອກ ຕໍ່ເນື່ອງກັນໄປ ປີຕິກໍເກີດ. ນັ້ນເປັນວິຫາລະທຳ ເປັນເຄື່ອງຢູ່ຂອງພວກເທີຢ່າງໜຶ່ງ. ຕໍ່ມາວິຕົກ ແລະ ວິຈານຫາຍໄປ ປີຕິເກີດຂຶ້ນ ນັ້ນກໍເປັນວິຫາລະທຳຂອງພວກເທີຢ່າງໜຶ່ງແນ່. ກໍເຮັດຢູ່ສ່ຳນີ້ໜຶ່ງເດ້ລະ. ເລື່ອງຄວາມເຂົ້າໃຈ ເກີດມາຕາຍ ຜູ້ໃດກໍເຂົ້າໃຈເບິດນັ້ນແຫຼະ. ແຕ່ວ່າໃນລະຫວ່າງກ່ອນທີ່ຊິຕາຍ ພວກເຈົ້າຊິສັ່ງສົມຫຍັງນັ້ນເນາະ. ກໍເລີຍໃຫ້ຫາເຄື່ອງຢູ່ ເຄື່ອງຢູ່ຊົງຊານ ຈັບອຸນາໂລມ ຕົວນີ້ເຮັດໄປເຖາະ. ອຸນາໂລມເປັນເບື້ອງຕົ້ນ ຕໍ່ມາກໍນິ້ມໜ່ວງບົນຫົວ ຫຼືກາງສະໝອງ ຫຼືກາງອົກ ຫຍັງກໍແລ້ວແຕ່ ເຮັດໄປ ເຮັດໄປເລື້ອຍໆ. ຫາພວກເຈົ້າຕາຍໃນຂະນະທີ່ຊົງຊານຈະເລີນຊານໄປພົມມະໂລກເດ້ ເລືອກເອົາອີກຕ່າງຫາກເດ້ ເລືອກຕ່ຳກໍໄດ້ເດ້ ເລືອກສະຫວັນຊັ້ນທີຫົກກໍໄດ້ ຫ້າກໍໄດ້ ສີ່ ສາມ ສອງ ໜຶ່ງກໍໄດ້ ເລືອກເປັນພູມເທວະດາ ລຸກຂະເທວະດາກໍໄດ້. ມັນສູງຢູ່ແລ້ວ ມັນກໍເລືອກໄດ້ທັງຕົວະ ແລ້ວເຮົາບໍ່ຕ້ອງເລືອກອັນແນວມື້ນີ້ດອກ ເຮັດຢູ່ມັນຫັ້ນຈົນເຖົ້າຕາຍໃຈຂາດ ສຸດທ້າຍຕາຍດ້ວຍລົມຫາຍໃຈ ມັນບໍ່ມາເກີດນາ ເນາະ. ເອົາ ສະມາທານ.